ܫܠܡܐ ܥܠܘܟܘܢ ܓܫܩܢ̈ܐ ܡܘܚܒ̈ܐ، ܐܢܐ ܟܠܘܕܝܐ ܕܢܘܣ ܝܘܢ، ܐܕܝܘܡ ܥܡܘܟܘܢ ܝܘܚ ܡܢ ܡܝܩܪܐ ܪܡܢ، ܡܕܝܢܬܐ ܕܠܘܣ ܐܢܓܠܣ. ܐܕܝܘܡ 12 ܒJanuary ܝܠܗ، ܚܕܐ ܓܗܐ ܐܚܪܬܐ ܡܩܪܘܒܐ ܝܘܢ ܫܠܡܝ ܘܐܝܩܪܝ ܘܡܢܕܪܫ ܚܕܐ ܓܗܐ ܐܚܪܬܐ ܥܐܕܘܟܘܢ، ܫܢܬܐ ܚܕܬܘܟܘܢ ܒܪܘܟܐ ܝܘܢ. ܘܐܝܬ ܠܝ ܗܝܒܝ ܗܘܝ ܠܘܟܘܢ ܨܦܝܝ ܫܢܬܐ، ܡܢܬܝܢܬܐ ܘܣܠܡܬܘܬܐ. ܒܕܪܝܚ ܫܠܡܐ ܠܡܝܩܪܐ ܪܡܢ، ܒܫܝܢܐ ܐܬܝܬܘܢ. ܫܠܡܐ ܡܢܝ، ܫܠܡܐ ܟܠܘܕܝܐ ܥܙܝܙܬܐ، ܒܣܝܡܬܐ ܪܒܐ، ܒܣܝܡܬܐ. ܐܢܐ ܕܒܣܡ ܓܢܝ ܡܩܪܘܒܢ ܠܒܪܟܝܬܐ ܘܒܛܠܒܢ ܒܘܪܟܬܐ ܠܒܢܝܬܐ ܕܥܐܕܐ ܕܝܠܕܐ ܕܡܪܢ ܝܫܘܥ ܡܫܝܚܐ ܘܫܢܬܐ ܚܕܬܐ ܡܫܝܚܝܬܐ 2019، ܩܕ ܐܕܝܘܡ ܕܐ ܝܠܗ ܚܘܪܙܢ ܩܕܡܝܐ ܓܘ ܫܢܬܐ ܚܕܬܐ. ܕܘܣ ܝܠܗ. ܐܝܬ ܠܝ ܗܝܒܝ ܚܘܪܙܐ ܡܢܬܝܢܐ ܒܬ ܗܘܐ ܠܢ ܘܓܘ ܥܕܬܐ ܕܕܗܪ ܡܨܚ ܠܕܗܘ ܢܝܫܐ ܕܩܕ ܡܕܥܬܐ ܕܚܕܟܡܐ ܢܘܩܙ̈ܐ ܘܚܕܟܡܐ ܛܪ̈ܦܐ ܡܢ ܬܫܥܝܬܐ ܩܐ ܒܢܝ̈ ܐܘܡܬܢ ܡܘܚܒ̈ܐ. ܗܘܚ ܡܢܬܝܢ̈ܐ ܟܠ ܡܘܝܕܠܐ ܗܠܒܬ ܘܡܡܛܝܚ ܝܘܬܪܢܐ ܘܦܝܕܐ ܩܐ ܒܢܝ̈ ܐܘܡܬܢ ܘܙܚܡܬ ܕܗܪ ܐܚܬܘܢ ܒܓܪܫܐ ܝܬܘܢ، ܡܝܩܪܐ ܓܘܪܓ ܡܪܓܘܠܘܦ ܓܪܝܫܐ ܝܠܗ ܗܠ ܐܕܝܐ، ܗܘܝ ܡܢܬܝܢ̈ܐ ܘܡܪܐ ܕܝܘܬܪܢܐ. إن شاء الله، ܒܚܝܠܐ ܕܐܠܗܐ. ܐܕܝܘܡ ܡܢܕܪܫ ܝܘܚ ܡܢ ܚܕ ܛܪܦܐ ܚܕܬܐ ܬܫܥܝܬܐ. ܛܪܦܐ ܥܬܝܩܐ ܝܠܗ، ܐܝܢܐ ܚܘܪܙܐ ܚܕܬܐ. ܚܘܪܙܐ ܚܕܬܐ ܝܠܗ، ܗܐ. ܡܝܩܪܐ ܪܡܢ، ܐܝܟ ܕܘܠܗ ܩܐܠܘܟܘܢ ܕܒܝܩܐ ܡܪܝܬܘܢ ܚܕܟܐ ܐܚܪܢܐ ܒܝܕܥܝܐ ܝܬܘܢ ܗܘܐ ܚܕܟܐ ܩܝܪܐ ܗܘܝܐ ܝܠܗ، ܐܚܪܢܐ ܡܚܝܢܐ ܠܐ ܡܨܝ ܠܝ ܡܚܝܢܐ، ܐܝܢܐ ܓܪܒܢ ܩܕ ܡܚܝܢܐ. ܐܝܢܐ ܗܫܐ ܪܒܐ ܩܕܝܡ ܠܐ ܡܚܐ ܐܘܩܪܬܐ ܕܝܘܟ. ܓܫܩܢ̈ܐ ܡܘܚܒ̈ܐ، ܐܢ ܡܝܩܪܐ ܪܡܢ ܫܠܗ ܠܐ ܕܒܩܝܬܘܢ ܠܘܠ، ܐܕܝܘܡ ܡܪܝܐ ܝܠܗ ܚܕܟܐ. ܩܕ ܡܚܝܬ ܠܗ، ܒܣܝܡܬܐ ܪܒܐ ܩܕ ܡܘܕܟܪ. ܚܝܠܐ ܕܐܠܗܐ، ܨܦܝܝ ܗܘܝܬܘܢ. ܡܘܢܫܝܢܘ ܡܪܝ، ܡܘܕܟܪܚ ܒܝ. ܡܝܩܪܐ ܪܡܢ، ܐܝܟ ܓܫܩܢ̈ܐ ܡܘܚܒ̈ܐ ܒܝܕܥܝܐ ܝܢܐ ܐܚܢܢ ܐܝܬ ܗܘܐ ܠܢ ܫܢܬܐ ܚܕܬܐ program ܕܒܝܩܘܚ ܗܘܐ، ܕܡܓܕ ܕܘܟܐ ܕܟܠܗ ܒܛܠܬܐ ܪܒܐ ܫܦܝܪܬܐ ܥܒܪܗ ܥܠܢ، ܘܡܝܩܪܐ ܪܡܢ ܪܒܐ ܙܚܡܬ ܓܪܝܫܐ ܗܘܐ، ܘܗܪ ܗܕܟ ܙܐ ܡܢ ܒܬܪ ܕܐܝ ܐܝܬ ܗܘܐ ܠܢ ܥܐܕܐ ܒܪܟܬܐ ܕܒܢܝ̈ ܥܕܐ. ܫܘܬܦܘܬܐ ܕܥܕܐ. ܫܘܬܦܘܬܐ ܕܥܕܐ، ܗܐ. ܕܡܓܕ ܪܒܐ ܙܚܡܬ ܓܪܝܫܐ ܗܘܐ. ܡܚܕܝܢܬܐ ܝܠܗ ܩܕ ܐܡ ܝܘܡܐ ܕܩܕ ܡܨܚ ܩܐ ܒܢܝ̈ ܐܘܡܬܢ ܚܕ ܓܡܥܬܐ، ܚܕ ܫܘܬܦܘܬܐ، ܚܕ ܚܕܘܬܐ ܒܪܚ، ܘܠܝܬܐ ܟܠ ܚܕ ܡܢܢ ܩܕ ܐܗܐ ܫܘܠܐ ܥܒܕܚ ܠܗ. ܗܐ، ܕܘܙ ܝܠܗ. ܣܒܒ ܐܘܚܟܐ ܡܠܬ ܕܝܢ، ܐܘܡܬܐ ܕܝܢ ܓܘ ܡܝܘܪܬܐ ܓܪܝܫܬܐ ܝܠܗ، ܐܝܠܗ ܕܩܕ ܣܢܝܩܬܐ ܝܠܗ ܠܚܕ ܫܪܟܬܐ، ܚܕ ܙܘܓܬܐ، ܚܕ ܓܡܥܬܐ، ܕܡܨܐ ܙܝܚ ܝܘܡܢ̈ܐ، ܚܕܟܐ ܚܕܘܬܐ ܕܥܒܪܐ ܓܘ ܒܬܘ̈ܬܐ، ܓܘ ܒܬܘ̈ܬܐ. ܐܢܬ ܕܐ ܪܒܐ ܙܚܡܬ ܓܪܝܫ ܠܟܝ، ܘܐܝܬ ܪܒܐ ܒܣܝܡܬܐ ܘܟܠܗ ܐܢܝ ܕܩܕ ܫܘܠܫ ܗܘܝ ܕܐܗܐ ܫܘܠܐ، ܛܥܝܢܬܐ ܕܡܢܬܐ ܐܝܬ ܠܢ ܡܢܝܗܝ ܩܕ ܚܕ ܝܘܡܢ̈ܐ ܪܒܐ ܫܦܝܪ̈ܐ ܡܘܩܪܒ ܠܗܘܢ ܩܐ ܒܢܝ̈ ܐܘܡܬܢ. ܥܠܬܐ ܕܚܕܘܬܐ ܝܠܗ ܕܡܓܕ ܩܐ ܡܠܬܢ ܦܘܠܚܢܐ. ܡܝܩܪܐ ܪܡܢ، ܐܕܝܘܡ ܐܝܬ ܠܢ ܐܚܢܢ ܐܗܐ ܚܘܪܙܐ ܕܝܢ ܝܠܗ ܒܘܬ ܩܘܡܬܐ ܕܓܘ ܡܠܬܐ ܕܝܢ ܬܫܥܝܬܐ ܕܐܕܝܘܡ، ܩܕ ܦܝܫܬܐ ܝܠܗ ܓܠܦܐ ܘܦܪܫܐ ܓܘ ܥܕܬܐ ܕܡܕܢܚܐ. ܘܓܘ ܕܐܗܐ، ܐܝܟ ܣܘܪܓܕܐ ܟܬܢܚ ܥܬܝܩܐ ܘܚܕܬܐ. ܘܒܥܝܚ ܩܐ ܕܝܢ ܡܕܥܝܬܘܢ ܒܘܬ ܕܐܗܐ ܣܘܪܓܕܐ، ܩܕ ܝܠܗ ܪܒܐ معروف بقول ܩܕ ܟܬܢܝ. ܩܐ ܕܝܢ ܚܕܟܐ ܡܕܥܝܬܘܢ ܩܕ ܪܒܐ ܕܐ ܦܝܫܐ ܝܠܗ ܦܪܝܣܐ ܓܘ ܡܠܬܐ ܕܝܢ. ܐܝܟ ܕܡܘܕܟܪܚ، ܟܠܘܕܝܐ ܥܙܝܙܬܐ، ܚܕܐ ܩܘܡܬܐ ܪܒܐ ܐܢܢܩܝܬܐ ܘܪܒܐ، ܬܢܚ ܡܪܬܐ ܘܪܒܐ ܟܬܘܢ ܓܘ ܬܫܥܝܬܐ ܚܕܬܐ ܕܐܘܡܬܢ، ܩܕ ܩܘܡܬܐ ܝܠܗ ܓܘ ܕܐܢܝ، ܬܢܚ ܬܢܚ ܕܪܐ ܐܚܪܝܐ، ܡܢ ܫܢܬܐ 1000، ܝܥܢܝ ܫܢܬܐ ܕܪܐ ܕ20، ܡܢ ܫܢܬܐ 1964 ܠܒܬܪ، ܝܠܗ ܓܠܦܐ ܕܗܘܐ ܠܗ ܒܝܠ ܥܕܬܐ ܕܡܕܢܚܐ ܓܘܗ، ܓܢܗ. ܩܕ ܗܘܐ ܠܗ ܥܠ ܬܪܝ ܣܗܡ̈ܐ، ܣܗܡܐ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܝܢ ܬܢܚ ܠܗ ܣܘܪܓܕܐ ܚܕܬܐ، ܘܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܟܐ ܬܢܚ ܠܗ ܣܘܪܓܕܐ ܥܬܝܩܐ. ܐܗܐ ܝܗܘܐ ܚܕ ܩܝܡܬܐ ܐܢܢܩܝܬܐ ܩܕ ܐܕܝܘܡ ܒܣ ܗܡܙܘܡܐ ܚܕ ܚܘܪܙܐ ܕܚܕ ܛܪܦܐ ܡܢ ܬܫܥܝܬܐ ܒܣ ܒܬ ܗܡܙܡܚ. ܐܝܢܐ ܒܘܬ ܒܘܩܪܐ ܩܕ ܦܘܩܕ ܠܘܟܘܢ ܩܕ ܗܝ، ܓܘ ܕܘܢܝܐ ܟܠܢܐܝܬ، ܘܓܘ ܡܫܝܚܝܘܬܐ، ܕܘܢܝܐ ܡܫܝܚܝܘܬܐ، ܬܪܝ ܣܘܪ̈ܓܕܐ ܐܝܬܢ ܪܒܐ ܝܕܝܥܐ، ܩܕ ܐܢܝ ܒܝܗ ܟܐ ܙܝ ܗܘܘ. ܩܕܡܬܐ ܝܗܘܐ ܣܘܪܓܕܐ ܕܓܘܠܝܘܣ، ܝܢ ܝܘܠܝܘܣ ܐܝܟ ܬܢܚ، ܩܕ ܗܘ ܒܐܬܝܐ ܝܗܘܐ ܡܢ ܝܘܠܝܘܣ ܩܝܣܪ. ܗܘ ܡܘܩܘܝܐ ܝܗܘܐ ܘܡܘܬܒܐ ܓܘ ܪܗܘܡ، ܘܗܘ ܝܗܘܐ ܗܘ ܣܘܪܓܕܐ ܥܬܝܩܐ. ܘܣܘܪܓܕܐ ܚܕܬܐ ܝܠܗ ܣܘܪܓܕܐ ܓܪܝܓܘܪܝܐ، Gregory، ܩܕ ܗܘ ܡܘܬܒ ܠܗ ܦܦ Gregory، ܦܦܐ ܕܩܬܘܠܝܩܝ̈ܐ ܓܘ ܕܘܢܝܐ، ܩܕ ܗܘ ܚܘܫܒܢ ܠܗ ܘܗܘ ܡܘܕܥ ܠܗ ܩܐ ܕܘܢܝܐ ܘܡܘܬܒ ܠܗ. ܐܢܝ ܬܪܝ ܣܘܪ̈ܓܕܐ ܝܢܐ ܐܢ ܒܘܫ ܐܢܢܩܝ̈ܐ ܩܕ ܐܕܝܘܡ ܓܘ ܕܘܢܝܐ ܦܝܫܐ ܝܢܐ ܝܕܝܥܐ. ܐܝܢܐ ܗܠܒܬ ܪܒܐ ܣܘܪ̈ܓܕܐ ܐܚܪ̈ܢܐ ܐܝܬܢ. ܩܐ ܛܘܦܣܐ ܐܚܢܢ ܐܝܟ ܚܕ ܐܘܡܬܐ ܐܬܘܪܝܬܐ ܐܝܬܠܢ ܣܘܪܓܕܐ ܕܩܕ ܫܪܐ ܠܗ ܒ1 ܒܢܝܣܢ. ܐܝܬܢ ܣܘܪܓܕܐ ܕܟܝܢܝ̈ܐ، ܐܝܬܢ ܣܘܪܓܕܐ ܕܦܪ̈ܣܝܐ، ܐܝܬܢ ܣܘܪܓܕܐ ܕܝܗܘܕܝ̈ܐ. ܩܕ ܐܢܝ ܟܠ ܣܘܪ̈ܓܕܐ ܦܪ̈ܝܫܐ ܝܢܐ. ܐܝܢܐ ܐܢ ܬܪܝ ܝܕܝܥܐ ܝܢܐ ܓܘ ܟܠ ܕܘܢܝܐ، ܠܐ ܝܢܐ ܩܐ ܚܕ ܐܘܡܬܐ ܝܢ ܚܕ ܐܬܪܐ، ܐܝܢܐ ܐܢܝ ܬܪܝ ܣܘܪ̈ܓܕܐ، ܩܕܡܬܐ ܓܘܠܝܘܣ ܝܢ ܝܘܠܝܣܢܝܐ، ܕܬܪܝ ܕܐ ܓܪܝܓܘܪܝܐ. ܐܗܐ ܚܕ ܡܕܥܬܐ ܟܠܢܝܬܐ ܩܐ ܕܝܘܟܘܢ ܕܘܢܝܐ. ܒܣܝܡܐ ܪܒܐ. ܘܗܝܓܗ ܟܐ ܗܘܝܐ ܩܐ ܕܝܢ ܒܘܫ ܙܘܕܐ ܡܕܥܝܬܘܢ ܒܘܬ ܡܫܟܚܬܐ ܘܬܫܥܝܬܐ ܘܡܘܓܪ ܐܢܝ ܬܪܝ ܣܘܪ̈ܓܕܐ ܗܘܐ ܠܗܘܢ ܘܚܕܟܐ ܩܐ ܕܝܢ ܒܘܫ ܒܪܢܘܢ ܠܢ ܒܘܬ ܕܐܢܝ ܡܢܕܝܢ̈ܐ. ܡܢܕܪܫ ܕܥܪܚ ܒܥܝܚ ܚܕܟܐ ܒܘܫ ܢܘܗܪܐ ܝܗܒܢ، ܡܓܒܘܪ ܝܘܢ ܡܢܕܪܫ ܕܥܪܢ ܠܬܫܥܝܬܐ. ܩܕ ܡܕܥܢ ܩܐ ܚܙܝܢ̈ܐ ܡܘܚܒ̈ܐ، ܩܕ ܡܫܟܚܬܐ ܕܣܘܪܓܕܐ ܘܚܘܫܒܘܢܐ ܓܘ ܫܘܪܝܐ ܗܘܝܬ ܠܗ ܡܢ ܐܬܘܪ̈ܝܐ. ܐܬܘܪ̈ܝܐ ܐܢܝ ܝܘܬ ܩܕ ܒܚܘܫܒܘܢܐ ܕܐܝܬ ܗܘܐ ܠܗܘܢ، ܡܨܝ ܠܗܘܢ ܫܢܬܐ ܦܠܝ ܗܘܘ ܠܗ ܥܠ 12 ܝܪ̈ܚܐ ܘܦܠܝ ܗܘܘ ܠܗ ܥܠ 365 ܝܘܡܢ̈ܐ، ܘܚܪܬܐ ܟܠ ܝܘܡܐ ܦܠܝ ܗܘܘ ܠܗ 24 ܣܥܬ̈ܐ ܘܟܠ ܣܥܬ ܥܠ 60 دقيقة ܘܟܠ دقيقة ܥܠ 60 ܪ̈ܦܦܐ، ܘܟܠ ܫܢܬܐ ܥܠ ܐܪܒܥܐ ܛܘܗܡ̈ܐ، ܝܢ فصل ܐܝܟ ܬܢܚ ܐܬܘܪ̈ܝܐ. ܐܗܐ ܗܘܐ ܠܗ ܗܝ ܦܠܝܬܐ ܕܩܕ ܐܬܘܪ̈ܝܐ ܓܘ ܫܘܪܝܐ ܙܘܪܙܐ ܠܗܘܢ ܘܫܢܬܐ ܫܘܪܝܐ ܠܗܘܢ، ܝܥܢܝ ܫܘܪܝܐ ܕܫܢܬܐ ܗܘܐ ܠܗ 1 ܒܢܝܣܢ، ܩܕ ܫܢܬܐ ܐܬܘܪܝܬܐ ܗܠ ܐܕܝܘܡ ܕܒܪܚܫ ܠܗ 6769 ܕܗܘܝܐ ܐܕܝܐ، ܗܪ ܡܢ ܕܐܢܝ ܫܘܪܝ ܠܗ. ܒܬܪ ܗܕܐ، ܐܚܪܢܐ ܢܦܠܬܐ ܕܐܬܘܪ ܗܘܐ ܠܗ، ܘܗܠܒܬ ܐܗܐ ܕܚܘܫܒܘܢܐ ܕܩܕ ܐܬܐ ܠܗ، ܐܝܐ ܩܐ ܕܝܘܟܘܢ ܡܕܥܢܗ، ܣܒܒ 20 ܟܝܠܘܡܬܪ ܠܬܚܬ ܡܢ ܒܒܠ، ܐܝܬ ܗܘܐ ܚܕ ܪܘܡܬܐ، ܩܕ ܓܘܗ ܟܠܗ ܐܢ ܩܪܝܢܐ ܕܟܘܟܒ̈ܐ ܘܢܛܪܢܐ ܕܚܘܫܒܘܢܐ ܐܬܘܪܝܐ ܓܡܥܐ ܗܘܐ ܬܡܐ. ܒܒܠ ܝܗܘܐ ܐܪܫܟܝܬܐ، ܝܢ capital ܕܠܬܚܬ ܐܬܘܪܝܐ، ܢܝܢܘܐ ܝܗܘܐ ܐܪܫܟܝܬܐ ܕܥܠܠ. ܐܝܬ ܬܡܐ ܐܝܬ ܗܘܐ، ܣܒܒ ܬܡܐ ܗܘܐ ܐܪܥܐ ܒܘܫ ܕܘܙ ܝܗܘܐ، ܠܝܬ ܗܘܐ ܪܒܐ ܪ̈ܘܡܝܬܐ ܩܘܪܒܐ ܕܒܒܠ، ܘܚܕ ܪܘܡܬܐ ܐܝܬ ܗܘܐ ܩܕ ܬܡܐ ܟܠ ܓܫܩܢ̈ܐ ܕܟܘܟܒ̈ܐ ܘܝܕܥܢ̈ܐ ܒܣ ܐܩܢܘܡܝܐ ܘܚܘܫܒܘܢܐ ܬܡܐ ܓܡܥܐ ܗܘܐ، ܘܐܝܬ ܗܘܐ ܠܢ ܐܝܟ ܬܢܚ microscope ܙܘܪܙܐ ܗܘܐ ܩܐ ܓܢܗ، ܟܘܟܒ̈ܐ ܟܠ ܟܐ ܚܙܝ ܗܘܐ ܠܗܘܢ، ܟܐ ܝܕܥܝ ܗܘܐ ܠܗܘܢ، ܘܡܢ ܬܡܐ ܚܘܫܒܘܢܐ ܦܠܛ ܠܗܘܢ. ܩܕ ܗܝ ܪܘܡܬܐ ܦܝܫܬܐ ܝܕܝܥܬܐ ܒܪܘܡܬܐ ܕܟܠܕܝ̈ܐ. ܚܒܪܐ ܕܟܠܕܝ̈ܐ، ܠܫܢܐ ܐܪܡܝܐ، ܡܥܢܝܐ ܐܗܐ ܝܠܗ ܩܕ ܩܪܝܢܐ ܕܟܘܟܒ̈ܐ. ܝܥܢܝ ܐܗܐ سند، ܐܝܟ ܬܢܚ نجار، ܩܕ نجار ܝܘܬ ܠܗ، ܩܪܝܢܐ ܕܟܘܟܒ̈ܐ ܟܐ ܬܢܝ ܗܘܐ ܠܗܘܢ ܟܠܕܝ̈ܐ، ܘܡܢ ܬܡܐ ܗܘ ܫܡܐ ܦܝܫ ܠܗ ܟܠܕܝ̈ܐ، ܘܐܘܦ ܡܠܟܐ ܡܢ ܟܠܕܝ̈ܐ ܐܬܐ ܠܗ ܚܘܟܡ ܠܗ. ܗܝ ܕܘܟܬܐ ܫܡܗ ܝܗܘܐ ܟܠܕܝ̈ܐ، ܒܕܗܘ ܬܡܐ ܦܘܠܛ ܗܘܐ ܚܘܫܒܘܢܐ ܘܫܢܬܐ ܚܘܫܒܘܢܐ ܟܠܗ ܡܠ ܚܘܫܒܘܢܐ ܕܟܘܟܒ̈ܐ ܘܫܡܝܐ ܘܣܗܪܐ ܪܒܐ ܒܕܩܬ. ܐܝܢܐ ܒܬܪ ܗܕܐ، ܒܬܪ ܢܦܠܬܐ ܕܐܬܘܪ ܘܫܘܚܠܦ̈ܐ ܕܩܕ ܐܬܝ ܠܗܘܢ ܓܘ ܕܘܢܝܐ، ܗܪ ܗܘܐ ܠܗܘܢ ܡܢܕܝܢ̈ܐ ܚܕܬ̈ܐ ܡܫܟܘܚ̈ܐ، ܚܕܬ̈ܐ ܡܫܟܘܚ̈ܐ، ܘܡܙܝܘܕܐ ܘܡܒܨܘܪܐ. ܒܘܬ ܕܐܗܐ ܥܕܢܐ ܕܪܗܘܡ، ܐܡܦܪܛܘܪܝܐ ܕܪܗܘܡ، ܐܗܐ ܚܘܫܒܘܢܐ ܥܒܝܕ ܠܗܘܢ، ܚܕܟܡܐ ܚܘܫܒܘܢܐ ܒܥܝ ܠܗܘܢ ܩܐ ܓܢܝܗܝ ܚܕ ܝܘܡܐ ܡܘܙܝܕ ܠܗܘܢ، ܚܕ ܝܪܚܐ ܡܘܦܨܪ ܠܗܘܢ، ܩܕ ܕܘܟܐ ܠܐܟܐ ܠܐ ܝܠܗ ܪܒܐ ܪܘܚܬܐ ܝܠܗ ܐܗܐ ܚܘܫܒܘܢܐ. ܐܝܢܐ ܒܥܝ ܠܗܘܢ ܫܡܐ ܕܓܢܝܗܝ ܡܬܝ ܗܘܐ ܠܗܘܢ ܓܘ ܣܘܪܓܕܐ، ܓܘ ܬܫܥܝܬܐ، ܩܕ ܦܐܫ ܒܬܟܪܐ. ܪܒܐ ܫܘܚܠܦ̈ܐ ܐܬܐ ܠܗܘܢ. ܗܘ ܡܢܕܝ ܩܕܡܝܐ ܕܩܕ ܩܐ ܕܝܢ ܠܐܟܐ ܐܕܝܐ ܒܥܝܢ، ܕܐܗܐ ܗܡܙܡܬܐ ܕܝܢ ܐܕܝܐ ܒܥܝܢ ܡܕܟܪܢ ܐܢܢܩܝܐ ܝܠܗ، ܩܕ ܣܘܪܓܕܐ ܓܪܫ ܠܗܘܢ. ܝܥܢܝ ܡܢ ܓܒܐ ܕ1 ܒܢܝܣܢ ܝܢ 1 ܒܐܦܪܝܠ ܐܝܟ ܬܢܚ، ܫܢܬܐ ܫܪܝܐ ܗܘܐ، ܓܪܫ ܠܗܘܢ ܠܩܕܡܝܐ، ܥܒܝܕ ܠܗܘܢ 1 ܒJanuary ܝܢ 1 ܒܟܢܘܢ ܬܪܝ. ܒܝܕܥܝܐ ܝܬܘܢ ܐܗܐ ܩܐ، ܝܥܢܝ، ܡܢ 1 ܒ4 ܥܒܝܕܐ ܠܗܘܢ 1 ܒ3. ܐܗܐ ܚܘܫܒܘܢܐ ܦܝܫ ܠܗ ܩܒܝܠܐ، ܩܡܘ؟ ܣܒܒ ܝܗܘܐ ܩܘܪܒܐ ܕܝܠܕܐ ܕܡܪܢ ܝܫܘܥ ܡܫܝܚܐ. ܣܒܒ 25 ܒDecember ܐܝܟ ܬܢܚ، 25 ܟܢܘܢ ܩܕܡܝܐ، ܒܬ ܝܠܕܐ ܕܡܪܢ ܝܫܘܥ ܡܫܝܚܐ، ܠܒܘܬ ܕܐܗܐ ܓܪܫܬܐ ܕܐܗܐ ܣܘܪܓܕܐ ܒܕܐܗܐ ܦܨܠܐ ܦܝܫ ܠܗ ܩܒܝܠܬܐ. ܩܕ ܫܘܪܝܐ ܕܫܢܬܐ ܗܘܝܐ ܡܢ ܩܘܪܒܐ ܕܝܠܕܐ ܕܡܪܢ ܝܫܘܥ ܡܫܝܚܐ. ܩܕ ܟܠ ܕܘܟܬܐ ܝܗܘܐ ܫܢܬܐ ܡܫܝܚܝܬܐ، ܝܥܢܝ ميلادية ܐܝܟ ܬܢܚ ܠܗ. ܐܝܬܐ ܐܗܐ ܝܗܘܐ ܩܕ ܣܘܪܓܕܐ ܕJulius ܫܡܗ ܡܘܬܒܐ ܘܚܫ ܠܗ ܩܕܡܝܐ. ܗܪ ܗܕܟܐ ܒܕܐܗܐ ܦܨܠܐ ܚܫ ܠܗ ܩܕܡܝܐ. ܐܢܬ ܐܢ ܒܚܙܝܐ ܝܘܬ ܐܚܢܢ ܐܡܪܚ ܫܘܪܝܐ ܕܫܢܬܐ ܝܠܗ، ܐܝܢܐ ܐܡܪܚ ܟܢܘܢ ܕܬܪܝ. ܝܥܢܝ عربي ܬܢܝ كانون الثاني. ܕܐܟܝ ܗܘܐ ܫܘܪܝܐ ܕܫܢܬܐ؟ ܩܡܘ؟ ܣܒܒ ܐܗܐ ܐܢ ܐܙܠܚ ܠܗ ܠܣܘܪܓܕܐ ܥܬܝܩܐ، ܦܪܩܬܐ ܕܫܢܬܐ ܝܗܘܐ ܟܢܘܢ. ܩܕܡܬܐ ܟܢܘܢ ܩܕܡܝܐ ܝܗܘܐ، ܚܪܬܐ ܟܢܘܢ ܬܪܝ، ܚܪܬܐ ܫܒܛ، ܚܪܬܐ ܐܕܪ. ܐܕܪ ܝܗܘܐ ܝܪܚܐ ܕ12. ܘܚܪܬܐ ܢܝܣܢ ܫܪܘܝܐ ܫܢܬܐ ܚܕܬܐ ܩܕ ܝܠܗ ܒܢܝܣܢ̈ܐ ܘܚܝܘܬܐ ܚܕܬܐ. ܒܘܬ ܕܐܗܐ ܐܘܢ ܡܢ ܕܗܝ ܠܗܙ ܒܘܫ ܕܘܙ ܝܗܘܐ، ܐܝܢܐ ܐܚܪܢܐ ܐܗܐ ܦܝܫ ܠܗ ܩܒܝܠܬܐ ܒܘܬ ܚܛܪ ܕܝܠܕܐ ܕܡܪܢ، ܩܕ ܫܢܬܐ ܕܝܠܕܐ ܕܡܪܢ ܦܝܫܐ ܚܘܫܒܢܬܐ. ܐܕܝܐ ܕܐܡܪܚ 2019، ܝܥܢܝ ܒܝܕܥܝܐ ܝܘܚ ܡܢ 2019 ܫܢܬܐ ܕܡܪܢ ܡܫܝܚܝܬܐ ܡܢ ܝܠܕܐ ܕܡܪܢ. ܫܢܬܐ ܕ1582، ܚܕ ܦܦܐ ܐܝܬ ܗܘܐ ܪܒܐ ܚܝܠܢܐ، ܘܐܝܬ ܗܘܐ ܠܗ ܗܝ ܡܨܝܬܐ ܕܦܠܛ ܗܘܐ ܚܘܫܒܘܢ̈ܐ ܓܘ، ܐܝܟ ܬܢܚ ܚܘܫܒܘܢ̈ܐ ܕܘܙ ܘܟܘܟܒ̈ܐ ܘܪܒܐ ܡܢܕܝܢ̈ܐ ܐܚܪ̈ܢܐ. ܚܘܫܒܘܢܐ ܕܩܕ ܥܒܝܕ ܠܗ، ܚܙܐ ܠܗ، ܣܒܒ ܒܝܕܥܝܐ ܝܬܘܢ ܫܢܬܐ ܥܕܢܐ ܕܦܠܘܝܐ ܝܘܚ ܥܠ ܝܘܡܐ ܘܝܪܚܐ ܘܣܥܬ ܘܕܩܝܩܐ ܪܦܦܐ، ܠܐ ܝܠܗ 100 ܩܐ 100. ܐܝܬܢ ܓܘܗ ܫܘܚܠܦ̈ܐ ܟܐ ܗܘܝ. ܚܕܟܡܐ ܓܗ̈ܐ ܟܐ ܝܪܚܐ، ܚܕܟܡܐ ܓܗ̈ܐ ܟܐ ܒܨܪܐ ܥܠ ܦܪܬܠܬܐ ܕܫܡܫܐ ܘܣܗܪܐ ܘܐܪܥܐ، ܚܕ ܢܘܩܙܐ ܠܗܘ ܪܒܐ ܐܚܪܢܐ ܥܡܘܩܐ ܝܠܗ، ܒܕܪ ܠܢ ܕܐܗܐ ܗܡܙܡܬܐ ܕܝܢ. ܐܝܢܐ ܚܘܫܒܘܢܐ ܕܩܕ ܥܒܝܕܐ ܝܠܗ، ܡܢ ܫܘܪܝܐ ܕܫܢܬܐ ܕܒܝܬ ܡܫܝܚܐ ܩܕ ܨܝܦܪ ܚܫܒܘܢܐ، ܗܠ ܫܢܬܐ ܕ1582، ܚܘܫܒܘܢܐ ܚܙܐ ܠܗ 13 ܝܘܡܢ̈ܐ ܐܝܬܢ ܦܘܪܫܘܢܝܐ ܓܘ ܣܘܪܓܕܐ. ܝܥܢܝ ܒܨܘܪܬܐ ܘܙܘܕܐ ܐܝܬܢ ܩܕ ܐܗܐ ܓܪܓ ܡܒܨܪܐ ܡܢ ܣܘܪܓܕܐ، ܩܕ ܐܬܝܐ ܕܘܙ ܠܕܗܘ ܝܘܡܐ. ܒܘܬ ܕܐܗܐ، ܐܗܐ ܦܦܐ ܐܝܟ ܕܐܡܪܝ ܓܪܝܓܘܪ، ܐܗܐ ܚܘܫܒܘܢܐ ܡܘܕܥ ܠܗ ܘܣܘܪܓܕܐ ܓܪܫ ܠܗ 13 ܝܘܡܢ̈ܐ ܩܕܡܝܐ. ܝܥܢܝ ܕܐܟܝ ܕܐܝܟ ܕܐܡܪܝ ܩܕܡܬܐ، ܝܘܠܝܘܣ ܓܪܝܫ ܗܘܐ ܬܠܬܐ ܝܪ̈ܚܐ ܩܕܡܝܐ، ܐܬܐ ܠܗ ܘܓܪܫ ܠܗ 13 ܝܘܡܢ̈ܐ ܩܕܡܝܐ. ܘܫܡܐ ܕܐܗܐ ܣܘܪܓܕܐ ܡܘܬܒܐ ܝܢܐ ܣܘܪܓܕܐ ܓܪܝܓܘܪܝ. ܝܥܢܝ ܚܕܬܐ، ܒܫܡܐ ܕܓܢܗ ܦܦܐ. ܐܢ ܐܬܝܬ ܚܙܝܬ ܠܗ ܕܘܙ، 25 ܒܝܪܚܐ ܕDecember، ܒܣܘܪܓܕܐ ܕܓܘܠܝܘܣ، ܝܢ ܝܘܠܝܘܣ، ܐܬܐ ܠܗ ܗܘܐ ܠܗ 25 ܒDecember ܡܢܕܪܫ ܣܘܪܓܕܐ ܕܓܪܝܓܘܪܝ. ܝܥܢܝ ܕܩܝܩܝ ܟܠܗ ܐܢܝ ܝܘܡܢ̈ܐ ܗܪ ܐܝ ܗܘܐ، ܐܝܢܐ ܒܦܘܪܫܘܢ 13 ܝܘܡܢ̈ܐ. ܫܢܬܐ ܕܓܪܝܓܘܪܝ ܡܢ ܫܢܬܐ ܕܝܘܠܝܘܣ ܐܚܟܝ ܬܦܘܬ ܝܠܗ 13 ܝܘܡܢ̈ܐ. ܝܪܚܐ ܒܝܪܚܐ، ܫܒܬܐ ܒܫܒܬܐ، ܟܠܗ ܥܘܕܠܐ، ܐܝܢܐ ܫܢܬܐ ܕܓܪܝܓܘܪܝ ܫܪܘܝܐ ܝܠܗ ܚܕ ܥܕܢܐ ܕܩܕ، ܐܝܟ ܬܢܚ، 13 ܝܘܡܢ̈ܐ ܡܢ ܒܬܪ ܫܢܬܐ ܕܓܪܝܓܘܪܝ. ܝܥܢܝ ܓܪܝܓܘܪܝ ܫܪܘܝܐ ܝܠܗ 13 ܝܘܡܢ̈ܐ ܡܢ ܩܕܡ ܫܢܬܐ ܕܝܘܠܝܘܣ. ܐܗܐ ܝܠܗ ܦܘܪܫܘܢܝܐ. ܬܪܝ ܥܕܢ̈ܐ ܣܘܪܓܕܐ ܒܬܦܘܬ ܕ13 ܝܘܡܢ̈ܐ. ܐܝܢܐ ܡܢ ܫܘܪܝܐ ܗܠ ܦܪܩܬܐ ܟܠܗ ܥܘܕܠܐ ܕܘܙ ܦܪܬܘܢܐ. ܐܗܐ ܝܗܘܐ ܩܕ ܡܐܝܟܐ ܡܫܟܚ ܠܗ ܘܕܐܟܝ ܝܠܗ ܘܒܚܫܒܢ ܠܐ ܡܨܝ ܠܝ ܡܕܥܢ ܠܗ، ܠܐ ܣܒܒ ܪܒܐ، ܠܐ، ܪܒܐ ܨܦܝܝ، ܪܒܐ ܥܡܘܩܐ، ܪܒܐ ܟܬܠܢܬܐ ܝܠܗ. ܐܚܟܝ ܐܗܐ ܒܥܝܢ ܬܢܢ ܩܕ ܬܪܘܢܬܝ ܚܕ ܣܘܪܓܕܐ ܐܚܟܝ ܒܦܘܪܫܘܢ 13. 13 ܩܕܡ ܥܕܢܐ ܚܕ ܡܢܝܗܝ ܫܪܘܝܐ ܝܠܗ ܘܦܪܩ ܠܗ 13 ܝܘܡܢ̈ܐ ܒܬܪ ܕܗܘ ܐܚܪܢܐ. ܩܕܡ ܕܗܘ ܐܚܪܢܐ. ܒܣܝܡܐ. ܐܝܟ ܒܝܕܥܝܐ ܝܘܚ، ܟܠܢ ܬܢ ܥܕܬܐ ܕܡܕܢܚܐ ܐܝܟ ܩܒܠܐ ܒܠܐ، ܝܥܢܝ ܐܝܟ ܥܕܬܐ ܥܬܝܩܬܐ. ܚܪܬܐ ܡܘ ܒܥܝܚ ܝܕܥܚ ܡܘܓܪ ܘܐܡ ܥܕܢܐ ܩܘܒܠܐ ܠܗ ܥܕܬܐ ܚܕܬܐ. ܥܕܬܐ ܕܡܕܢܚܐ ܓܘ ܫܘܪܝܐ ܗܪ ܫܡܗ ܐܚܟܝ ܝܗܘܐ ܥܕܬܐ ܕܡܕܢܚܐ. ܘܐܝܬ ܗܘܐ ܓܘܗ ܪܒܐ ܐܘܡܬ̈ܐ. ܐܝܬ ܗܘܐ ܓܘܗ ܪܒܐ ܐܘܡܬ̈ܐ ܦܪ̈ܝܫܐ. ܘܕܥܪܚ ܟܡܐ ܐܡܐ ܫܢ̈ܐ ܩܕܡ ܐܕܝܐ، ܡܢܝܢܐ ܕܥܕܬܐ ܕܡܕܢܚܐ ܒܠܟܐ 500، 600 ܫܢ̈ܐ، ܕܗܘ ܒܠܟܐ ܙܘܕܐ ܠܐ ܡܨܚ ܚܕ ܡܢܝܢܐ، ܐܝܢܐ ܒܐܡܐ ܫܢ̈ܐ ܟܡܐ ܕܥܪ ܩܕܡ ܐܕܝܐ، ܡܢܝܢܗ ܝܗܘܐ 80 ܡܠܝܘܢ̈ܐ ܓܘ ܕܘܢܝܐ. ܓܘ ܕܗܝ ܕܘܢܝܐ ܕܗܝ ܥܕܢܐ 80 ܡܠܝܘܢ̈ܐ ܐܢ ܚܫܒܢܬ، ܐܢ ܐܕܝܐ ܒܥܝܚ ܐܬܚ ܗܘܐ ܩܕܡܝܐ، ܠܐ ܡܨܚ ܟܡܐ ܡܢܝܢܐ ܓܘܪܐ ܒܬ ܗܘܝ ܗܘܐ. ܐܝܢܐ ܥܠܬܐ ܗܘܐ ܩܕ ܪܒܐ ܡܢ ܐܘܡܬ̈ܐ ܦܪܝܫ ܠܗܘܢ، ܦܪܝܫ ܠܗܘܢ، ܦܪܝܫ ܠܗܘܢ، ܘܥܕܬܐ ܦܝܫ ܠܗ ܒܘܫ ܙܘܕܐ ܒܕܐܗܐ ܪܬܡܐ ܝܢ ܠܫܢܐ ܒܘܫ ܨܦܝܝ ܬܢܝܢ ܐܬܘܪܝܐ، ܩܕ ܫܡܐ ܕܐܬܘܪ̈ܝܐ ܡܘܙܝܕܘܢ ܐܠܗ، ܗܘܐ ܠܗ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܐܝܢܐ ܩܕܡܬܐ ܟܠܢܐܝܬ ܝܗܘܐ ܐܚܟܝ ܥܕܬܐ ܕܡܕܢܚܐ ܒܟܠܗ ܐܘܡܬ̈ܐ. ܟܡ ܡܨܚ ܬܢܚ ܗܘܐ ܠܗ ܥܕܬܐ ܕܡܕܢܚܐ ܒܠܫܢܐ ܐܬܘܪܝܐ. ܐܗܐ ܗܘܐ ܠܗ ܥܕܬܐ، ܐܢܝ ܓܘ ܕܐܢܝ 100 ܫܢ̈ܐ ܐܚܪ̈ܝܐ ܕܦܨܠܐ ܗܘܐ ܠܗ. ܦܛܪܝܪܟܐ ܡܢܚܐ ܡܪܝ ܝܫܥ ܫܡܥܘܢ، ܐܝܟ ܕܒܝܕܥܝܐ ܝܬܘܢ ܟܐ ܚܝܐ ܗܘܐ ܓܘ ܐܡܪܝܟܐ. ܒܣܡܐ ܠܘܟ ܡܝܩܪܐ ܐܢܕܪܘ، number one, please. ܡܢܚܐ ܡܪܝ ܝܫܥ ܫܡܥܘܢ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܟܐ ܚܝܐ ܗܘܐ ܓܘ ܐܡܪܝܟܐ، ܡܢ ܒܬܪ ܣܘܪܓܢ ܗܘܝܐ ܡܢ ܥܝܪܩ ܦܠܝܛ ܗܘܐ، ܩܕ ܩܨܬ ܗܘܝܐ ܐܪܝܟܬܐ ܓܕܝ ܠܐ، ܠܐ ܙܚ ܒܣܘ ܗܡܙܡܚ. ܐܝܢܐ ܗܘ ܒܝܣܘܪܐ ܩܕ ܐܝܬ ܗܘܐ ܠܗ ܡܢ ܥܕܬ̈ܐ ܐܚܪ̈ܢܐ ܘܥܘܡܪ̈ܢܐ ܐܚܪ̈ܢܐ، ܩܕ ܒܚܝܐ ܗܘܐ ܓܘ ܟܠ ܕܘܢܝܐ، ܘܚܙܐ ܠܗ ܩܕ ܟܡ ܡܨܢ ܬܢܢ ܒܘܫ ܝܘܐ ܓܘܪܬܐ ܕܡܫܝܚܝܘܬܐ ܒܢܛܪ ܠܗ ܣܘܪܓܕܐ ܕܝܘܠܝܘܣ، ܝܢ ܓܘܠܝܘܣ ܐܝܟ ܬܢܚ. 25 ܒܕܝܣܡܒܪ ܥܒܕ ܠܗ، 25 ܒܕܐܗܐ ܣܘܪܓܕܐ ܕܓܘܠܝܘܣ ܩܕ ܐܕܝܐ ܗܪ ܝܠܗ. ܒܣܬܘܪ̈ܐ ܡܫܝܚܝ̈ܐ ܓܘ ܕܘܢܝܐ ܐܝܬ ܗܘܐ ܩܕ ܒܢܛܪ ܗܘܐ 25 ܒܕܝܣܡܒܪ ܣܘܪܓܕܐ ܕܓܪܝܓܘܪܝ، ܡܚܠܝܬ ܐܢܐ ܫܡܐ ܕܣܘܪܓܕܐ ܒܚܫܒܢ ܚܠܛ ܠܝ، ܗܘ ܩܕܡܬܐ ܝܗܘܐ ܕܝܘܠܝܘܣ، ܐܕܝܐ ܝܠܗ ܓܪܝܓܘܪܝ. ܡܪܝ ܝܫܥ ܫܡܥܘܢ ܚܙܐ ܠܗ ܩܕ ܡܢܝܢܐ ܓܘܪܐ ܕܕܘܢܝܐ ܣܘܪܓܕܐ ܕܓܪܝܓܘܪܝ ܒܢܛܪ ܠܗ، ܝܢ ܗܘ ܚܕܬܐ. ܘܡܢܝܢܐ ܒܨܘܪܐ ܒܢܛܪ ܠܗ ܣܘܪܓܕܐ ܕܓܘܠܝܘܣ ܝܢ ܝܘܠܝܘܣ ܝܢ ܗܘ ܕܩܕܡܬܐ. ܒܘܬ ܕܐܗܐ ܒܝܣܘܪܐ ܩܕ ܐܝܬ ܗܘܐ ܠܗ ܡܢ ܟܠ ܕܘܢܝܐ، ܘܚܪܬܐ ܕܘܢܝܐ ܟܠܗ ܩܒܠ، ܝܥܢܝ ܐܬܪ̈ܘܬܐ ܕܕܘܢܝܐ ܐܢ ܚܙܬ، ܟܠܗ ܪܘܫܡܐܝܬ ܗܘ ܣܘܪܓܕܐ ܩܘܒܠ ܠܗܘܢ. ܟܠ ܕܘܢܝܐ ܐܢ ܚܙܬ، مثلا 1979 ܐܕܝܐ ܒܚܙܝܐ ܝܬܘܢ ܫܘܚܠܦܐ ܫܢܬܐ، ܟܠܗ ܐܗܐ ܣܘܪܓܕܐ ܚܕܬܐ ܒܢܛܪ ܠܗ، ܠܐ ܗܘ ܥܬܝܩܐ. ܐܝܬ ܗܘܐ ܓܡܥܝܬ̈ܐ ܘܐܝܬ ܗܘܐ ܬܦܩܝܬ̈ܐ ܡܢ ܪܒܐ ܫܢ̈ܐ ܡܢ ܩܕܡ ܕܐܢܝ، ܝܗܒܠ ܠܗ ܫܩܠ ܠܗ، ܘܗܘܐ ܠܗ ܚܕܐ ܓܡܥܝܬܐ ܪܒܐ ܓܘܪܬܐ، ܡܚܠܝܬܐ ܒܛܠܒܢ، ܚܕܐ ܓܡܥܝܬܐ ܪܒܐ ܓܘܪܬܐ ܗܘܐ ܠܗ ܓܘ ܫܢܬܐ ܕ1964، ܩܕ ܟܠ ܥܕܬ̈ܐ ܕܕܘܢܝܐ ܓܡܥ ܠܗܘܢ ܠܥܕܠܐ، ܩܕ ܥܒܕܚ ܠܗ ܫܢܬܐ ܡܘܥܕܠܐ ܘܓܪܒܚ ܝܘܡܐ ܕܝܠܕܐ ܕܡܪܢ ܘܝܘܡܢ̈ܐ ܐܚܪ̈ܢܐ ܟܠ ܓܘ ܚܕ ܣܘܪܓܕܐ ܚܕܬܐ ܥܒܕܚ ܠܗܘܢ. ܐܝܬܐ ܓܘ ܕܗܝ ܩܛܥܬܐ ܡܢܚܐ ܡܪܝ ܝܫܥ ܫܡܥܘܢ ܣܘܙܓܪ ܠܗ ܥܡܝܗܝ، ܣܒܒ ܒܥܐ ܠܗ ܐܘܦ ܐܬܘܪ̈ܝܐ ܩܕ ܡܝܚܢܝ ܚܕ ܟܠ ܒܓܘܓܐ ܗܘܐ ܓܘ ܐܬܪ̈ܘܬܐ ܕܡܥܪܒܐ ܘܝܘܪܘܦ ܘܐܡܪܝܟܐ ܘܐܘܣܬܪܠܝܐ ܟܢ ܒܚܝܐ ܗܘܐ، ܐܚܪܢܐ ܟܬܘܢ ܝܗܘܐ ܩܕ ܐܢܝ ܕܒܩܝ ܗܘܘ ܠܗ ܒܣܘܪܓܕܐ ܥܬܝܩܐ. ܝܢ ܐܝܟ ܬܢܚ ܐܕܝܘܡ 7 ܒܝܪܚܐ ܕܣܘܪܓܕܐ ܚܕܬܐ ܗܘܐ ܠܗ. ܐܗܐ ܝܘܡ 7 ܒܝܪܚܐ ܠܐ ܝܠܗ 7 ܒܝܪܚܐ. 7 ܒܝܪܚܐ ܕܣܘܪܓܕܐ ܚܕܬܐ ܝܠܗ. ܝܢ ܐܬܚ ܠܣܘܪܓܕܐ ܥܬܝܩܐ ܕܝܘܠܝܘܣ، ܝܢ ܓܘܠܝܘܣ، ܝܠܗ ܗܪ 25 ܒܝܪܚܐ ܕ12، ܒܣܘܪܓܕܐ ܥܬܝܩܐ. ܥܠ ܕܐܗܐ ܩܕ ܥܠܡܐ ܠܐܟܐ ܓܘ ܐܬܪ̈ܘܬܐ ܕܡܥܪܒܐ ܘܟܠ ܕܘܟܬܐ ܕܒܚܙܝܐ ܝܬ، ܐܚܪܢܐ ܒܫܠܡܐ ܗܘܐ ܠܕܐܗܐ ܣܘܪܓܕܐ ܚܕܬܐ، ܣܒܒ ܡܢܝܚܝܬ̈ܐ ܘܥܐܕܘܬ̈ܐ ܘܐܪܚܘܝܬ̈ܐ ܟܠ ܒܣܘܪܓܕܐ ܚܕܬܐ ܗܘܝܐ. ܒܘܬ ܕܐܗܐ، ܗܘ ܕܓܪܫ ܕܪܢܐ ܡܢܗ ܡܢ ܟܠ ܕܐܢܝ ܥܕܬ̈ܐ ܩܕ ܡܢܕܪܫ ܡܕܟܘܪܢ ܩܕ ܒܘܫ ܝܗܘܐ ܓܘܪܬܐ ܡܫܝܚܝܐ ܓܘ ܕܘܢܝܐ. ܩܕ ܥܒܕܝ ܠܗ ܒܕܐܝܡܐ، ܘܟܠ ܐܘܢܓܠܝ̈ܐ، ܩܬܘܠܝܩܝ̈ܐ، ܣܗܡܐ ܓܘܪܐ ܐܪܬܘܕܘܟܣܝ̈ܐ، ܦܢܛܩܘܣܛܝ̈ܐ، ܟܠ ܥܕܬ̈ܐ ܕܕܘܢܝܐ ܣܗܡܐ ܓܘܪܐ، ܒܠܟܐ ܐܢ ܬܢܢ ܡܢܝܢܐ ܕܩܕܡ 90، ܒܠܟܐ ܕܘܙ ܗܘܐ ܩܕ ܫܠܡ ܠܗܘܢ ܥܠ ܣܘܪܓܕܐ ܚܕܬܐ. ܗܝ ܥܕܢܐ ܐܗܐ ܗܘܐ ܠܗ ܫܢܬܐ 1964، ܡܪܝ ܝܫܥ ܫܡܥܘܢ ܐܓܪܬܐ ܫܘܕܪܐ ܠܗ ܩܐ ܟܠ ܗܘܦܪܟܝܐ ܝܢ ܟܠ ܕܘܟܢ̈ܐ ܕܡܕܢܚܐ ܐܬܘܪ̈ܝܐ ܝܗܘܐ ܩܕ ܥܐܕܐ ܒܬ ܥܒܕܚ ܠܗ ܒܣܘܪܓܕܐ ܚܕܬܐ ܘܒܬ ܗܘܐ December، ܐܝܟ ܬܢܚ ܝܢ ܟܢܘܢ ܩܕܡܝܐ ܩܕ ܗܪ ܐܕܝܐ ܐܝܟ ܕܒܬ ܥܒܕܚ. ܐܗܐ ܗܘܐ ܠܗ ܩܕ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܚܫ ܠܗ ܠܕܐܗܐ ܣܘܪܓܕܐ ܚܕܬܐ، ܥܡ ܟܠ ܥܕܬ̈ܐ ܐܚܪ̈ܢܐ ܕܒܘܫ ܝܗܘܐ ܓܘ ܕܘܢܝܐ. ܒܣܝܡܐ ܪܒܐ. ܘܐܗܐ ܦܪܫܬܐ ܩܕ ܒܐܣ ܗܘܐ ܠܗ ܩܕ ܬܪܝ ܒܓܠܦܐ ܗܘ، ܝܥܢܝ ܒܥܝܐ ܚܙܚ ܡܘܓܪ ܗܘܐ ܠܗ ܘܡܐ ܝܗܘܐ ܒܬܪ ܕܐܗܐ ܩܨܬ. ܟܬܪܐ ܗܪ ܠܐܟܐ ܫܘܪܐ ܠܗ ܡܐܟܐ ܡܢ ܕܐܗܐ ܕܘܟܬܐ ܕܐܕܝܐ ܕܒܘܩܪܐ ܕܒܘܩܪܚ ܩܕ ܓܠܦܐ ܝܢ ܦܠܝܬܐ ܝܢ ܦܪܫܬܐ ܬܡܐ ܫܘܪܐ ܠܗ. 1964 ܩܕ ܡܢܚܐ ܡܪܝ ܫܡܥܘܢ ܐܓܪܬܐ ܫܘܕܪܐ ܠܗ ܩܐ ܟܠ ܗܘܦܪܟܝܐ، ܩܐ ܟܠ ܕܘܟܢ̈ܐ، ܐܝܟ ܓܡ ܩܘܒܠܐ ܠܗܘܢ ܟܠ ܥܠܢ̈ܐ ܕܥܕܬܐ، ܡܝܛܪܦܘܠܝܛܐ، ܐܦܣܩܘܦ̈ܐ، ܐܝܟ ܓܡ ܩܘܒܠܐ ܠܗܘܢ ܟܠܢܐܝܬ. ܐܝܢܐ ܡܝܛܪܦܘܠܝܛܐ ܘܡܫܬܐܠܢ̈ܐ ܕܗܘܦܪܟܝܐ ܕܗܢܕܣܬܢ، ܩܕ ܡܢܚܐ ܡܪܝ ܬܐܘܡܐ، ܡܪܝ، ܡܚܠܝܬܐ، ܡܪܝ ܬܐܘܡܐ، ܗܝ، ܡܪܝ ܬܐܘܡܐ ܕܪܡܘ، ܓܘ ܗܢܕܣܬܢ ܟܐ ܗܘܐ ܐܝܟ ܡܝܛܪܦܘܠܝܛܐ. ܐܘܢ ܠܐ ܩܘܒܠܐ ܠܗ ܐܗܐ ܩܛܥܬܐ. ܗܓܬ ܦܫܡܬܐ ܝܥܢܝ ܩܕ ܠܐ، ܐܢܝ ܓܢܝ ܒܝܕܥܝܐ ܝܢܐ ܩܕ ܕܘܙ ܠܐ ܚܠܛܢܐ ܠܐ ܒܥܝܢ ܬܢܢ. ܗܓܬ ܦܫܡܬܐ ܝܠܗ ܩܕ ܬܡܐ ܓܠܦ ܠܗ. ܝܥܢܝ ܠܐ ܗܘܝ ܠܗ ܣܙܓܪܬܐ، ܝܥܢܝ ܕܐܗܐ ܓܒܐ ܝܢ ܕܗܘ ܓܒܐ. ܟܠܝ ܠܗ ܒܪܩܘܒܠ ܐܓܪܬܐ ܕܦܛܪܝܪܟܐ ܘܐܡܝܪܗ ܩܬܗ ܩܕ ܐܗܐ ܩܛܥܬܐ ܚܠܛܐ ܝܠܗ ܘܠܐ ܓܪܐܬ ܚܘܝܐ. ܗܓܬ ܕܐܘܢ ܐܝܬ ܗܘܐ ܠܗ ܚܘܒ ܗܘ ܒܝܕܥܝܐ ܝܠܗ، ܐܢܐ ܠܐ ܒܥܝܢ ܬܢܝܢ ܕܘܙ ܚܠܛܐ ܠܝܬ ܠܝ، ܦܣܣܐ ܐܝܬ ܠܝ ܗܩܘܝܬܐ ܩܕ ܒܣ ܥܒܕܢ. ܐܝܢܐ ܩܘܝܐܝܬ ܟܠܝ ܠܗ ܐܡܝܪܗ ܩܕ ܐܢܐ ܠܐ ܩܒܠܢ ܘܒܬ ܐܙܠܢ ܗܪ ܒܝܕ ܗܘ ܣܘܪܓܕܐ ܥܬܝܩܐ ܕܝܘܠܝܘܣ، ܠܐ ܩܒܠܢ ܣܘܪܓܕܐ ܚܕܬܐ ܕܓܪܝܓܘܪܝ. ܘܬܡܐ ܗܘܐ ܠܗ ܕܘܪܫܐ ܘܗܘܐ ܠܗ ܟܠܝܬܐ. ܗܠܒܬ ܐܘܢ ܩܕ ܓܘ ܗܢܕܣܬܢ ܐܗܐ ܩܛܥܬܐ ܥܒܝܕܐ ܠܗ، ܒܠܐ ܫܟ ܐܝܬ ܗܘܐ ܠܗ ܪܒܐ، ܓܢܗ ܡܝܛܪܦܘܠܝܛܐ ܕܗܢܕܣܬܢ ܐܝܬ ܗܘܐ ܝܢܐ ܪܒܐ ܩܒܠܢ̈ܐ ܘܒܥܝܢ̈ܐ ܕܐܗܐ ܚܒܪܐ ܓܘ ܥܝܪܩ، ܦܪܝܫܐܝܬ ܓܘ ܐܬܪܐ ܕܐܒܗ̈ܬܢ ܘܓܘ ܐܬܪ̈ܘܬܐ ܐܚܪ̈ܢܐ ܕܕܘܢܝܐ. ܐܝܢܐ ܐܘܢ ܝܗܘܐ ܗܘ، ܐܝܟ ܕܬܢܚ، ܡܛܪܢ ܩܕܡܝܐ، ܡܝܛܪܦܘܠܝܛܐ ܕܩܕ ܐܠܗܐ ܩܘܒܠܐ ܠܗ ܘܫܪܝ ܠܗ ܐܗܐ ܬܪܝ ܣܗܡ̈ܐ ܝܢ ܓܠܒܬܐ، ܚܕܟܡܐ ܗܘܐ ܠܗܘܢ ܣܘܪܓܕܐ ܚܕܬܐ، ܐܝܟ ܕܬܢܚ ܠܗ، ܚܕܟܡܐ، ܝܥܢܝ ܒܘܫ ܝܗܘܐ ܣܘܪܓܕܐ ܚܕܬܐ ܘܚܕܟܡܐ ܝܬܐ ܣܘܪܓܕܐ ܥܬܝܩܐ. ܕܡܓܕ ܪܒܐ ܨܦܝܝ ܝܠܗ ܐܢܐ ܒܚܫܒܢ، ܟܘܢ ܚܕ ܣܗܡ ܓܢܝ ܐܢܐ، ܐܝܟ ܡܘܕܝ ܝܠܗ، ܝܪ̈ܚܐ ܘܣܘܪܓܕܐ ܕܓܢܢ ܠܐ ܝܘܢ ܒܝܕܥܝܐ ܐܘܚܟܐ ܨܦܝܝ. ܐܢܐ ܒܝܕܥܝܐ ܝܘܢ ܩܕ ܐܢܝ ܝܠ̈ܐ ܒܢܬ̈ܐ ܕܐܕܝܐ ܕܐܘܚܟܐ ܠܐ ܝܢܐ ܒܝܕܥܝܐ. ܪܒܐ ܨܦܝܝ ܒܬ ܗܘܝܐ ܗܘܐ ܚܕܟܐ ܒܘܫ ܡܕܥܝ ܗܘܐ، ܡܠܦܝ ܗܘܐ ܠܗܘܢ ܐܢܝ ܝܪ̈ܚܐ ܕܐܬܘܪ̈ܝܐ، مثلا ܐܝܟ ܕܐܡܪܬܘܢ ܟܢܘܢ، ܐܕܪ، ܐܫܬܪ، ܐܢܝ ܡܢܕܝܢ̈ܐ ܩܕ ܐܢܝ جيل ܕܐܕܝܐ ܡܠܦܝ ܗܘܐ ܠܗܘܢ. ܕܡܓܕ ܪܒܐ ܨܦܝܝ ܒܬ ܗܘܝܐ. ܓܪܘܒܢ، ܒܠܐ ܫܟ ܓܪܘܒܢ، ܐܝܢܐ ܒܝܕܥܝܐ ܟܠܘܕܝܐ ܓܢ، ܚܕ ܡܬܠܐ ܐܝܬܢ ܩܕ ܥܕܢܐ ܚܕ ܡܢܕܝ ܠܐ ܡܦܠܚܬ ܠܗ، ܠܐ ܝܠܦܬ ܠܗ. ܗܝ، ܕܘܙ ܝܠܗ. ܣܒܒ ܐܚܢܢ ܟܠ ܣܘܪܓܕܐ، ܗܠܒܬ ܐܝ ܒܣܝܡ ܟܠ ܝܕܥܬܐ ܩܕ ܣܘܪܓܕܐ ܒܨܡܘܢܐ ܝܢܐ. ܐܝܢܐ ܒܘܫ ܝܗܘܐ ܕܐܢܫ̈ܐ ܕܝܢ ܒܪܚܫܢ ܠܣܘܪܓܕܐ، ܠܫܢܐ ܕܐܬܪܐ ܓܢܗ، ܝܢ ܕܐܢܓܠܣ ܠܝ، ܝܢ ܕܥܪܒܝ ܠܝ، ܝܢ ܦܪܣܬ ܠܝ. ܒܘܬ ܕܐܗܐ ܠܫܢܐ ܓܢܗ ܐܚܟܝ ܠܐ ܝܢܐ ܡܦܠܘܚܐ ܩܕ ܫܡܢ̈ܐ ܨܦܝܝ ܠܐ ܝܢܐ ܒܬܟܪܐ. ܝܐ، ܪܒܐ ܨܦܝܝ ܒܬ ܗܘܝܐ ܝܥܢܝ، ܝܐ. ܠܐܟܐ ܒܝܢܐ ܡܩܒܘܪܐ ܒܚܫܒܢ 2 دقيقة ܐܝܬܠܢ، ܡܝܩܪܐ ܪܡܢ. ܐܢܐ ܒܚܫܒܢ ܐܙܠܚ ܐܝܬܠܢ commercial، ܚܪܬܐ ܕܥܪܚ ܡܢܕܪܫ ܨܘܒܬܢ ܬܢܚ ܠܗ ܡܢܕܪܫ ܩܐ ܓܫܩܢ̈ܐ. ܡܢ ܩܕܡ ܐܙܠܚ commercial ܒܛܠܒܐ ܡܢ ܡܝܩܪܐ ܐܢܕܘ، ܢܘܡܪ 2، number 2 please، ܫܟܠܐ ܡܚܙܝ ܠܗ ܡܪܝ ܬܐܘܡܐ ܕܪܡܘ. ܡܢ ܩܕܡ ܐܗܐ ܝܠܗ ܡܢܚܐ ܡܪܝ ܬܐܘܡܐ ܕܪܡܘ ܩܕ ܗܝ ܥܕܢܐ ܝܗܘܐ ܡܝܛܪܦܘܠܝܛܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܓܘ ܗܘܦܪܟܝܐ ܕܗܢܕܣܬܢ ܘܚܕܪ̈ܘܢܗ، ܩܕ 1964 ܐܗܐ ܩܛܥܬܐ ܥܒܝܕܐ ܠܗ ܩܕ ܦܝܫܚ ܥܠ ܣܘܪܓܕܐ ܥܬܝܩܐ ܐܝܟ ܕܝܗܘܐ. ܗܠܒܬ ܡܪܝ ܬܐܘܡܐ ܕܪܡܘ ܦܝܫ ܠܗ ܡܘܟܠܝܐ ܡܢ ܓܒܐ ܕܦܛܪܝܪܟܐ ܩܕ ܡܘܟܠܝ ܠܗ ܡܢ ܥܒܕܘܬܐ، ܩܕ ܠܝܬ ܠܗ ܗܩܘܝܬܐ ܐܚܪܢܐ ܥܒܕܘܬܐ. ܐܝܢܐ ܐܘܢ ܚܫ ܠܗ ܩܕܡܝܐ ܘܒܥܒܕܘܬܗ ܚܫ ܠܗ، ܘܗܘܦܪܟܝܐ ܕܗܢܕܣܬܢ ܡܢ ܓܒܐ ܕܚܘܟܡܐ ܕܗܢܕܣܬܢ ܒܝܕܥܝܐ ܘܪܫܡܝܬܐ ܩܕ ܠܐ ܡܨܝ ܠܗܘܢ ܡܟܠܝ ܗܘܐ ܠܗ ܘܗܪ ܬܘܡܡܐ ܠܗ ܗܘ ܢܝܫܐ ܘܢܘܩܙܐ ܕܐܝܬ ܗܘܐ ܠܗ. ܒܣܝܡܐ ܪܒܐ. ܦܘܫܘܢ ܥܡܢ ܓܫܩܢ̈ܐ ܡܘܚܒ̈ܐ، ܒܕܥܪܚ. Greetings. Is your dream in the U.S. to have a bigger income and a better life in abundance? If yes, you need a green card. A person with a green card can live anywhere in the U.S. and can work without restriction. You can get a green card through EB3. Our firm focuses on the EB3 visa, which is an employment-based immigrant visa that allows people to legally live and work in the U.S. and is the fastest method to obtain the U.S. green card and permanent residency. Immigration lawyers at the law offices of Robert Abedi are experienced lawyers who've helped foreigners from around the world get their green cards and become U.S. citizens. We invite you to get the American dream through the U.S. green card. Contact us at 415-398-4551 and check out our website at www.eb3greencard.com. یک بار دیگر شرکت تلفنی آریا قیمت‌های خود را برای تماس با ایران می‌شکند. تهران، شهرستان، موبایل، فقط 6.9 سنت، بدون هیچ گونه هزینهٔ اضافه. کیفیت بهتر، تکنولوژی برتر. 818 495 495 2. If you're looking for a jam with an irresistible taste, you will meet the highest quality of natural organic fruits. Sadaf, trusted for over 35 years in high quality of premier goods, bring you strawberry jam, sour cherry, rhubarb, fig, and raspberry jam, with a fresh, delicate taste of nature. Yes, choosing Sadaf is choosing the best. رایحهٔ ادکلن و عطر شما نشانهٔ شخصیت شماست که Perfume Outlet با بیش از 6000 نوع عطر و ادکلن معروف دنیا در خدمت شماست. معروف‌ترین عطرها: گوچی، ورساچی، کارتیه، کلوین کلاین، دولچه اند گابانا، بربری، هیوگو باس، جورجیو آرمانی و سایر برندها، همه کاملاً اصل و با بسته‌بندی اورجینال در Perfume Outlet. این یک حقیقت است. با 10 تا 60% زیر قیمت department store ها. این عطرها بهترین سوغاتی در سفر به ایران یا هدیهٔ نوروز، کریسمس، تولد، سالگرد ازدواج، روز گرامیداشت مادران و پدران و سایر مراسم است. من، فرشید، به اتفاق سایر همکارانم مقدم شما همزبانان عزیز رو گرامی می‌داریم. Perfume Outlet همه روزه غیر از شنبه‌ها از 9 صبح تا 8 شب. تلفن 818 992 34 65، عضو 08 و 50 50 100. ܓܫܩܢ̈ܐ ܡܘܚܒ̈ܐ، ܡܢܕܪܫ ܫܠܡܐ ܒܕܪܝܚ ܘܡܢܕܪܫ ܥܡܘܟܘܢ ܝܘܚ ܡܢ ܡܝܩܪܐ ܪܡܢ، ܐܝܬܠܢ ܡܢܕܪܫ ܒܘܩܪܐ ܡܢܘܟܘܢ، ܐܚܢܢ ܐܝܕܐ ܠܐ ܓܪܫܚ ܡܢܘܟܘܢ. ܒܣܝܡܐ ܪܒܐ. ܡܝܩܪܐ ܪܡܢ، ܐܕܝܐ ܥܠ ܕܐܗܐ ܡܛܝܚ ܩܕ ܒܥܝܚ ܝܕܥܚ ܐܢܝ ܩܘܡܝܬ̈ܐ ܩܕ ܓܘ ܣܘܪܓܕܐ ܦܝܫܠܗܘܢ ܗܘܝܐ، ܐܝܬܢ ܚܕ ܡܢܕܝ ܒܬܪ ܕܐܢܝ ܡܣܠܐ ܘܡܐܝ ܒܐܣ ܗܘܐ ܠܗ ܐܗܐ، ܡܘܓܟ ܬܢܝ ܓܠܒܬܐ ܗܘܝܐ، مثلاً اختلاف ܗܘܝܐ بقول معروف. ܐܡܢ ܕܘܙܘܬܐ ܐܢܐ ܒܥܝܢ ܩܕܡ ܥܕܢܐ ܬܢܝܢ ܩܕ ܐܢܐ ܐܢ ܕܡܝܢ ܬܢܘܝܢ ܒܚܠܝܬܐ ܒܛܠܒܢ ܡܢ ܟܠ ܚܙܝܢ̈ܐ ܡܘܚܒ̈ܐ ܥܠ ܝܕܥܬܝ ܓܘܪܐ ܝܢܐ. ܝܥܢܝ ܣܒܒ ܚܕܟܡܐ ܡܢܕܝܢ̈ܐ ܪܒܐ ܥܡܘܩܐ ܝܢܐ، ܒܠܟܐ ܟܠ ܠܐ ܡܨܢ ܒܝܕܥܝܬܐ. ܐܢ ܒܨܘܪܘܬܐ ܗܘܝܐ ܠܗ ܓܘ ܬܢܝܬܐ ܕܝܝ ܒܚܠܝܬܘܢ ܠܗ، ܐܢ ܟܠ ܡܢܕܝ ܠܐ ܝܘܢ ܒܝܕܥܝܐ، ܐܝܢܐ ܓܪܘܒܢ ܗܘ ܡܢܕܝ ܕܒܝܕܥܝܐ ܝܘܢ ܘܚܕܟܡܐ ܣܪ̈ܦܝܬܐ ܕܝܢ ܬܢܝܢ. ܒܘܬ ܕܐܗܐ ܡܢ ܩܕܡ ܥܕܢܐ ܒܚܠܝܬܘܢ ܠܢ ܐܢ ܦܚܘܠܘܟ ܒܨܘܪܘܬܐ. ܡܝܩܪܐ ܪܡܢ. ܠܐ ܠܝܡܝܬܘܢ ܠܝ ܒܬܪ ܗܕܟ. ܚܕܟܡܐ ܡܢܕܝ ܕܒܝܕܥܝܐ ܝܘܢ ܐܢܐ ܒܬܢܝܢ. ܕܘܙܘܬܐ، ܥܩܪܐ ܕܡܣܠܐ ܐܬܢ ܐܕܝܐ ܒܘܩܪܐ ܠܟܝ. ܝܥܢܝ ܥܩܪܐ ܕܐܗܐ ܓܠܒܬܐ ܒܘܩܪܐ ܠܟܝ. ܕܘܙܘܬܐ ܗܘܝܬ ܠܗ ܗܝ. ܐܝܬܢ ܪܒܐ ܪܒܐ ܡܢܕܝܢ̈ܐ ܒܬܪ ܦܪܕܐ ܩܕ ܐܚܪܢܐ ܠܐ ܝܠܗ ܠܙܡ ܦܬܚܚ ܠܗܘܢ ܘܫܪܚ ܠܗܘܢ ܣܒܒ ܒܬ ܗܘܝ ܢܪܚܬܘܝܬ̈ܐ. ܚܕ ܡܢܕܝ ܩܕ ܥܒܝܪ ܠܗ ܡܢ 1964 ܦܠܝܛܐ ܝܠܗ ܠܦܬܐ ܐܕܝܐ دقيقة ܐܝܬ ܗܘܐ ܠܢ ܠܐ ܒܚܠܛܐ 55 ܫܢ̈ܐ، ܝܥܢܝ ܦܠܓܐ ܕܪܐ ܡܠ ܥܒܝܪ ܠܗ. ܗܝ ܐܝܬ ܗܘܐ ܚܕ ܕܘܪܫܐ ܩܕ ܢܘܩܙܐ ܐܝܬ ܗܘܐ ܩܕ ܡܪܝ ܬܐܘܡܐ ܕܪܡܘ ܟܠܝܐ ܕܪܩܘܒܠܗ ܩܕ ܐܡܪܐ ܗܘܐ ܩܕ ܠܐ ܓܪܓ ܗܘܝܐ ܦܛܪܝܪܟܘܬܐ، ܐܝܟ ܬܢܚ، ܡܝܪܬܓܪܘܬܐ، ܝܥܢܝ إرث، ܝܥܢܝ ܦܝܫܐ ܡܢ ܡܡܘܢܐ ܩܐ ܒܪܘܢܐ ܕܐܚܘܢܐ. ܓܪܓ ܗܘܝܐ ܦܪܫܬܐ، ܐܗܐ ܐܝܟ ܕܬܢܝܬܐ ܓܘ ܩܢܘܢܐ ܕܝܗܘܐ. ܐܗܐ ܚܕ، ܕܬܪܝ ܠܐ ܝܡ ܬܢܘܝܐ ܩܕ ܗܝ ܐܝܬ ܗܘܐ ܟܬܪܐ ܕܫܘܛܝܬܐ، ܝܥܢܝ ܚܕ ܢܘܩܙܐ ܐܝܬ ܗܘܐ ܩܕ، ܚܘܒ، ܦܛܪܝܪܟܘܬܐ ܩܕ ܝܗܘܐ ܐܝܟ ܬܢܚ ܐܡܝܪܐ ܕܓܪܘܬܐ ܝܢ إرث ܡܢ ܡܡܘܢܐ ܩܐ ܒܪܘܢܐ ܕܐܚܘܢܐ، ܐܗܐ ܗܡܫܐ ܦܝܫܐ ܓܘ ܚܕ ܫܘܛܐ، ܓܘ ܚܕ ܛܝܦܐ. ܒܝܕܥܝܐ ܐܗܐ ܡܩܘܡܐ، ܣܒܒ ܒܝܕܥܝܐ ܓܘ ܐܘܡܬܐ ܕܝܢ ܡܢ ܒܬܪ ܢܦܠܬܐ ܕܐܡܦܪܛܘܪܘܬܐ ܐܬܘܪܝܬܐ، ܐܚܪܢܐ ܗܘ ܕܪܓܐ ܒܘܫ ܥܠܝܐ ܝܗܘܐ ܕܪܓܐ ܕܦܛܪܝܪܟܐ. ܝܥܢܝ ܕܘܙ ܝܗܘܐ ܩܕ ܦܛܪܝܪܟܐ ܝܗܘܐ ܚܕ ܕܪܓܐ ܬܘܕܝܬܢܝܐ. ܐܝܢܐ ܒܥܝܚ ܠܐ ܒܥܝܚ ܐܚܪܢܐ ܓܘ ܐܘܡܬܢ ܠܝܬ ܗܘܐ ܕܪܓܐ ܐܚܪܢܐ ܒܘܫ ܥܠ ܡܢ ܕܪܓܐ ܕܦܛܪܝܪܟܐ. ܒܣ ܦܛܪܝܪܟܐ ܝܗܘܐ ܗܡ ܪܫܐ ܕܥܕܬܐ ܘܗܡ ܪܫܐ ܕܐܘܡܬܐ. ܚܕ ܥܕܢܐ. ܟܠ ܡܠܟܐ ܕܩܕ ܗܝ ܥܕܢܐ ܐܝܬ ܗܘܐ ܩܕ ܪ̈ܫܢܐ ܕܛܝܦܐ ܦܪܝܫܐ ܕܡܠܬ ܝܗܘܐ، ܟܠܗ ܟܐ ܡܟܫܛܝ ܗܘܘ ܠܦܛܪܝܪܟܐ، ܘܐܝܟ ܕܐܡܪܝ ܝܗܘܐ ܚܕ ܪܫܢܘܬܐ ܐܘܡܬܢܝܬܐ ܘܬܘܕܝܬܢܝܬܐ. ܐܗܐ ܠܐ ܡܪܐ ܕܘܙ ܝܠܗ ܚܠܛܐ. ܐܗܐ ܟܢܝܘܬܐ ܕܡܠܬ ܕܝܢ ܗܘܐ ܩܕ ܠܝܬ ܗܘܐ ܠܢ ܐܬܪܐ ܘܒܘܪܒܙܚ ܗܘܐ ܓܘ ܕܘܟܢ̈ܐ ܦܪ̈ܝܫܐ. ܒܘܬ ܕܐܗܐ ܚܕ ܕܪܩܘܒܠܬܐ ܕܐܗܐ ܗܘܐ ܩܕ ܩܡܘ ܓܪܓ ܗܡܫܐ ܦܛܪܝܪܟܐ ܗܘܐ ܡܢ ܚܕ ܫܘܛܐ ܕܐܘܡܬܢ. ܫܘܛܐ ܐܚܪܢܐ ܓܪܘܒܐ ܝܘܬ ܩܕ ܐܗܐ ܡܢܕܝ ܦܐܫ ܫܩܝܠܐ ܘܕܪܓܐ ܕܦܛܪܝܪܟܘܬܐ ܐܝܟ ܬܢܚ ܐܝܟ ܦܛܪܝܪܟܐ ܘܡܠܟܐ ܕܐܘܡܬܐ ܡܛܐ ܩܐ ܫܘܛܐ ܐܚܪܢܐ ܓܘ ܐܘܡܬܢ. ܐܝܐ ܕܝܗܘܐ ܚܕ ܗܓܬ ܩܕ ܗܡܫܐ ܥܠܘܗ ܟܐ ܕܪܫܝ ܗܘܘ ܘܠܐ ܒܥܝܢ ܪܒܐ ܓܘܗ ܥܒܪܢ ܣܒܒ ܚܕ ܡܢܕܝ ܩܕ ܥܒܝܪ ܠܗ ܘܥܠܬܐ ܕܠܐ ܦܪܡܝܬ ܥܒܝܕܐ ܠܗ ܒܠܟܐ ܕܗܘܝܐ ܡܩܡܬܐ ܕܢܪܚܬܝܬܐ ܕܥܒܪ، ܐܝܢܐ ܒܥܝ ܠܝ ܐܚܟܝ ܡܕܥܢ ܩܕ ܗܝ. ܘܣܗܡܐ ܕܬܠܬܐ ܘܒܘܫ ܐܢܢܩܝܐ ܡܢ ܟܠ ܕܐܢܝ، ܝܗܘܐ ܩܨܬ ܦܘܠܝܛܝܩܝܐ، ܩܕ ܒܟܠܝܐ ܝܗܘܐ ܩܕ ܓܠܒܬܐ ܕܐܘܡܬܐ ܕܝܢ، ܦܪܝܫܐܝܬ ܡܢ ܓܒܐ ܕܚܘܟܡܐ ܘܐܬܪܐ ܕܗܝ ܥܕܢܐ ܕܥܝܪܩ. ܣܒܒ ܐܘܡܬܐ ܕܝܢ ܚܕܐ ܐܘܡܬܐ ܪܒܐ ܚܝܠܢܬܐ ܝܗܘܐ ܘܥܬܝܩܬܐ ܝܗܘܐ ܘܐܝܬ ܗܘܐ ܠܗ ܛܠܒܝܬ̈ܐ ܓܘ ܐܬܪܐ ܕܥܝܪܩ. ܒܘܬ ܕܐܗܐ ܟܡܐ ܨܦܝܝ ܗܘܐ ܘܐܝܟ ܬܢܚ ܟܠܢܐܝܬ ܒܘܫ ܝܗܘܐ ܪܒܐ ܚܝܠܢܬܐ ܓܘ ܗܕܡ̈ܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܝܗܘܐ ܩܕ ܒܝܕܥܝܐ ܝܗܘܐ ܓܢܗ ܟܠܢܐܝܬ ܒܠܫܢܐ ܐܬܘܪܝܐ ܗܡܙܡ. ܒܣ ܒܘܬ ܕܐܗܐ ܟܡܐ ܨܦܝܝ ܗܘܐ ܩܐ ܚܘܟܡܐ ܕܥܝܪܩ ܩܕ ܚܕ ܒܘܠܒܠܐ ܕܪܐ، ܚܕ ܦܘܪܫܢܝܐ ܕܪܐ ܒܐܘܪܚܐ ܕܓܠܒܬܐ ܕܥܕܬܐ ܕܡܕܢܚܐ. ܐܝܟ ܕܐܡܝܪܝ ܩܐ ܕܝܘܟܘܢ، ܡܢ ܒܬܪ ܐܚܢܢ ܐܬܪܐ ܠܐ ܝܠܗ ܒܝܢ، ܥܕܬ̈ܐ ܟܠܢܐܝܬ، ܥܕܬ̈ܐ ܟܠܢܐܝܬ ܗܘܝܢܐ ܗܝ ܪܫܢܘܬܐ ܓܘ ܕܗܘ ܛܝܦܐ ܝܢ ܓܘ ܕܗܘ ܣܗܡܐ ܝܢ ܓܘ ܕܗܝ ܥܕܬܐ ܫܩܝܠܗ ܘܟܠܢܐܝܬ ܗܘܝܢܐ ܪܫܢܘܬܐ ܩܐ ܥܕܬܐ ܘܐܘܦ ܩܐ ܐܘܡܬܐ. ܐܢܝ ܝܢܐ ܩܨܬ ܩܕ ܒܬܪ ܦܪܕܐ ܩܕ ܚܠܘܢܗ ܗܘܐ ܦܘܪܫܢܝܐ ܘܐܗܐ ܟܬܪܐ. ܐܝܬܪ ܡܢ ܒܬܪ ܕܐܗܐ ܓܠܦܐ ܝܢ ܬܢܚ ܦܠܛܐ، ܡܘܕܝ ܬܪܘܝ ܠܗܘܢ ܐܢܝ ܩܘܡܝܬ̈ܐ ܘܕܪܩܘܝܠ، ܚܫ ܠܗܘܢ ܥܠ ܩܕܡܝܐ ܘܒܝܨ ܗܘܐ لهم ܝܐ ܥܠܬܐ ܕܐܗܐ ܦܪܫܬܐ، ܕܐܗܐ ܓܠܦܐ، ܩܕ ܐܕܝܘܡ ܝܘܡܐ ܒܠܟܐ ܡܢ ܦܠܓܐ ܕܕܪܐ ܬܢܚ ܠܗ، ܝܠܗ ܘܡܘܬܪ، ܝܠܗ ܘܒܕܘܝܐ مثل، ܐܢ ܟܐ ܡܨܝܬܘܢ ܩܬܢ ܡܕܥܝܬܘܢ ܠܗ. ܚܘܒ، ܡܘܕܟܪܝ ܩܐ ܕܝܘܟܘܢ ܫܢܬܐ 1964 ܒܬܪ ܒܘܝܢܐ ܕܡܢܚܐ ܡܪܝ ܐܝܫܟ ܫܡܥܘܢ، ܗܠܒܬ ܡܢܕܪܫ ܬܢ ܡܢܚܐ ܡܪܝ ܬܐܘܡܐ ܕܪܡܘܣ ܣܒܒ ܗܘ ܕܡܘܢܝܚܐ ܝܠܗ ܟܠܝ ܠܗ ܕܪܩܘܒܠ ܘܠܐ ܩܘܒܠܐ ܠܗ ܐܗܐ ܩܛܝܬܐ. ܒܘܬ ܕܐܗܐ ܡܘܕܥܐ ܠܗ ܓܢܗ ܐܝܟ ܡܫܬܐܠܢܐ ܘܓܘ ܪܫܢܘܬܐ ܕܥܕܬܐ ܩܕ ܒܬ ܐܙܠܐ ܠܣܘܪܓܕܐ ܥܬܝܩܐ. ܒܫܢܬܐ ܕ1968 ܡܪܝ ܬܐܘܡܐ ܕܪܡܘ ܡܢ ܗܢܕܣܬܢ ܐܬܐ ܠܗ ܠܐܬܪܐ ܕܥܝܪܩ، ܩܕ ܡܬܝ ܠܗ ܘܫܬܐܣ ܠܗ ܐܗܐ ܥܕܬܐ ܪܫܡܐܝܬ ܓܘ ܐܬܪܐ ܕܥܝܪܩ. ܘܓܘ ܕܗܝ ܫܢܬܐ ܦܝܫܠܗ ܣܝܡܐ ܐܝܟ ܦܛܪܝܪܟܐ. ܗܘܐ ܠܗ ܦܛܪܝܪܟܐ ܩܕܡܝܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܣܘܪܓܕܐ ܥܬܝܩܐ. ܝܥܢܝ ܐܝܟ ܬܢܚ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܥܬܝܩܬܐ. ܐܗܐ ܬܡܐ ܗܘܐ ܠܗ ܪܫܡܐܝܬ ܐܗܐ ܥܕܬܐ. ܒܥܝܢ ܡܕܟܪܢ ܩܕ ܓܘ ܐܬܪܐ ܕܥܝܪܩ ܥܕܬܐ ܟܠܢܐܝܬ ܘܬܘܕܝܬܐ ܟܠܢܐܝܬ ܝܠܗ ܬܚܘܬ ܬܓܒܪܬܐ ܕܓܢܗ ܚܘܟܡܐ ܕܥܝܪܩ، ܝܥܢܝ ܠܐ ܝܠܗ ܚܪܬܐ. ܐܝܬܠܗܘܢ ܚܕ، ܐܝܟ ܬܢܚ ܚܕ إدارة ܕܓܢܗ ܩܕ ܟܐ ܓܫܩܐ ܠܕܐܢܝ ܫܘܠܢ̈ܐ. ܘܐܝܢ ܟܐ ܪܫܡܐ ܠܗܘܢ ܩܕ ܡܢܝ ܪܫܡܐ ܝܠܗ، ܡܢܝ ܠܐ ܪܫܡܐ ܝܠܗ. ܫܢܬܐ 1968 ܥܕܢܐ ܕܡܪܝ ܬܐܘܡܐ ܕܪܡܘ ܦܝܫܠܗ ܣܝܡܐ ܐܝܟ ܦܛܪܝܪܟܐ، ܡܢ ܓܒܐ ܕܚܘܟܡܐ ܕܥܝܪܩ ܡܪܝ ܬܐܘܡܐ ܕܪܡܘ ܦܝܫܠܗ ܪܫܡܝܐ ܦܛܪܝܪܟܐ ܓܘ ܕܐܗܐ ܐܬܪܐ ܩܐ ܐܬܘܪ̈ܝܐ. ܘܪܫܡܝܘܬܐ ܕܡܪܝ ܐܝܫܝ ܫܡܥܘܢ ܐܝܟ ܡܝܛܪܦܘܠܝܛܐ، ܐܝܟ ܡܚܠܝܬܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܦܝܫܠܗ ܡܘܟܠܝܬܐ ܡܢ ܓܒܐ ܕܚܘܟܡܐ. ܝܥܢܝ ܗܘܐ ܠܗ ܚܕ ܦܛܪܝܪܟܐ ܠܐ ܪܘܫܡܝܐ، ܘܚܘܟܡܐ ܗܘܐ ܠܗ ܒܫܩܠܐ ܘܒܝܗܒܐ ܡܢ ܡܪܝ ܬܐܘܡܐ ܕܪܡܘ ܘܣܗܡܐ ܕܥܕܬܐ ܕܡܕܢܚܐ ܒܣܘܪܓܕܐ ܥܬܝܩܐ. ܘܥܘܡܪ̈ܢܐ ܕܩܕ ܐܝܬ ܗܘܐ ܠܗ ܥܕܬܐ ܕܡܕܢܚܐ ܓܘ ܒܓܕܕ، ܡܫܬܐܠܢ̈ܐ ܫܩܝܠܐ ܠܗ ܘܝܗܒܐ ܠܗ ܒܐܝܕܐ ܕܥܕܬܐ ܕܡܕܢܚܐ ܕܐܬܘܪܝܐ ܥܬܝܩܬܐ، ܬܓܒܪܬܐ ܕܡܪܝ ܬܐܘܡܐ ܕܪܡܘ. ܬܡܐ ܩܡ ܠܗ ܚܕ ܟܠܦܐ ܪܒܐ ܓܘܪܐ ܘܚܕ ܢܪܚܬܘܬܐ ܪܒܐ ܓܘܪܬܐ ܘܚܕ ܕܫܡܢܝܘܬܐ ܪܒܐ ܓܘܪܬܐ. ܒܝܕ ܩܕ ܐܢܝ ܥܘܡܪ̈ܢܐ ܡܢ ܒܘܫܝܘܬܐ ܫܩܝܠܐ ܠܗܘܢ ܝܗܒܐ ܠܗܘܢ ܩܐ ܚܣܝܪܘܬܐ، ܘܡܢ ܕܗܘ ܡܢܕܝ ܕܩܕ ܝܗܘܐ ܩܕܡܬܐ ܫܘܚܠܦ ܠܗܘܢ ܥܒܕ ܠܗܘܢ ܒܕܐܗܐ ܦܨܠܐ ܩܐ ܡܙܝܕܬܐ ܕܕܪܩܘܒܠܝܘܬܐ. ܗܝ ܥܕܢܐ ܚܕ ܐܚܘܠ ܪܒܐ ܫܩܝ ܝܗܘܐ ܓܘ ܐܬܪܐ ܕܥܝܪܩ، ܩܕ ܕܡܓܕ ܕܫܡܢܝܘܬܐ ܣܩܠܗ ܠܫܡܝܐ، ܘܗܝܟ ܐܢܫܐ ܝܘܬܪܢܐ ܠܐ ܫܩܠ ܠܗ ܫܒܘܩ ܡܢ ܐܬܪܐ ܕܓܢܗ ܘܚܘܟܡܐ ܕܕܘܠܬܐ ܕܥܝܪܩ ܗܝ ܥܕܢܐ، ܩܕ ܐܘܡܬܐ ܕܝܢ ܟܠܝܦܐ ܠܗ ܬܪܝ ܣܗܡ̈ܐ ܘܕܫܡܢ̈ܐ ܕܐܘܝܕܠܐ ܗܘܐ ܠܗ. ܝܥܢܝ، ܐܢ ܐܚܘܢܘ̈ܬܝ ܘܚܬܘ̈ܬܝ ܚܝܢ̈ܐ ܕܥܝܪܩ ܒܬ ܬܟܪܝ ܩܕ ܡܘܕܝ ܦܠܫ̈ܐ ܘܡܘܕܝ ܕܘܪ̈ܫܐ، ܘܐܘܦ ܐܢܝ ܦܠܫ̈ܐ ܒܐܣ ܗܘܐ ܠܗܘܢ ܩܕ ܦܪ̈ܨܘܦܐ ܡܝܬ ܠܗܘܢ، ܦܝܫ ܠܗܘܢ ܩܛܝܠܐ ܓܘ ܕܐܗܐ ܦܠܫܐ ܘܕܫܡܢܝܘܬܐ. ܩܕ ܪܒܐ ܡܡܪܥܢܬܐ ܗܘܐ ܩܐ ܕܝܢ ܘܥܓܙܢܬܐ ܗܘܐ ܩܐ ܕܝܢ ܩܕ ܡܢ ܚܕ ܟܠܦܬ ܒܕܐܗܐ ܦܨܠܐ ܚܫܬܐ ܝܠܗ ܩܕܡܝܐ. ܘܐܣܦܪ ܒܬܪ ܗܕܐ ܗܠܐ ܐܗܐ ܗܘܐ ܠܗ، ܐܝܟ ܐܡܪܝ، ܡܢ ܡܪܝ ܬܐܘܡܐ ܕܪܡܘ ܡܢܚܐ ܫܢܬܐ ܕ1969، ܝܥܢܝ ܚܕܐ ܫܢܬܐ ܠܐ ܬܘܡܡ ܠܗ ܡܢ ܣܝܡܝ ܕܗܘ ܐܝܟ ܦܛܪܝܪܟܐ. ܡܘܢܝܚ ܠܗ. ܡܘܢܝܚ ܠܗ، ܐܝܬ ܗܘܐ ܠܗ ܡܪܥܐ ܪܒܐ ܟܬܘܢ، ܡܘܢܝܚ ܠܗ ܘܦܝܫ ܠܗ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܣܘܪܓܕܐ ܥܬܝܩܐ ܒܠܐ ܦܛܪܝܪܟܐ. ܐܣܦܪ ܐܬܐ ܠܗ ܚܘܟܡܐ ܕܥܝܪܩ، ܚܕ ܛܠܬܐ ܐܚܪܬܐ ܛܘܠ ܠܗ، ܬܪܝ ܫܢ̈ܐ ܒܬܪ ܗܕܐ، ܝܥܢܝ ܫܢܬܐ ܕ1970. ܐܣܦܪ ܐܬܐ ܠܗ ܪܘܫܡܝܘܬܐ ܕܡܪܝ ܐܝܫܟ ܫܡܥܘܢ، ܦܛܪܝܪܟܐ ܕܥܕܬܐ ܕܡܕܢܚܐ، ܐܝܟ ܬܢܚ ܣܘܪܓܕܐ ܚܕܬܐ، ܓܗܐ ܬܪܝ ܡܘܕܪܐ ܠܗ، ܓܗܐ ܬܪܝ ܐܝ ܪܘܫܡܝܬܐ ܕܝܗ ܝܠܗ، ܓܗܐ ܬܪܝ ܐܝ ܩܢܘܢܝܬܐ ܕܝܗ ܝܠܗ. ܘܐܢܝ ܥܘܡܪ̈ܢܐ ܕܩܕ ܐܝܬ ܗܘܐ، ܫܩܝܠܐ ܝܗܘܐ ܡܢܝܗܝ ܘܝܗܒܐ ܝܗܘܐ ܩܐ ܥܕܬܐ ܕܣܘܪܓܕܐ ܥܬܝܩܐ، ܡܢܕܪܫ ܓܗܐ ܬܪܝ ܫܩܝܠܐ ܠܗ ܘܡܘܕܪܐ ܠܗ ܩܐ ܣܘܪܓܕܐ ܚܕܬܐ. ܘܐܣܦܪ ܣܘܪܓܕܐ ܥܬܝܩܐ ܠܐ ܦܝܫ ܠܗ ܝܕܝܥܐ ܐܝܟ ܪܘܫܡܝܐ. ܘܬܡܐ ܟܡܐ ܕܐܝܬ ܗܘܐ ܦܠܫ̈ܐ ܘܟܬܝܢ̈ܐ ܕܢܪܚܬܝܬܐ، ܒܘܫ ܙܘܕܐ ܙܝܕ ܠܗܘܢ ܘܒܘܫ ܙܘܕܐ ܚܘܠܠ ܠܗܘܢ. ܐܗܐ ܗܘܐ ܠܗ ܫܢܬܐ ܕ1970، ܩܕ ܡܢܚܐ ܡܪܝ ܐܝܫܟ ܫܡܥܘܢ ܟܝܕ ܠܗ ܚܘܟܡܐ ܕܥܝܪܩ ܪܘܫܡܐܝܬ ܩܕ ܐܬܐ ܥܠ ܥܝܪܩ ܘܐܬܐ ܠܗ ܚܕ ܬܦܩܬܐ ܥܒܕ ܠܗ ܒܐܘܡܬܢ ܐܬܘܪܝܬܐ ܓܘ ܥܝܪܩ ܘܚܕܟܡܐ ܪܒܐ ܙܘܝܚ̈ܐ ܘܫܘܠܢ̈ܐ ܗܘܐ ܠܗܘܢ ܩܕ ܪܘܫܡܝܘܬܐ ܓܗܐ ܬܪܝ ܕܥܪܗ، ܐܝܢܐ ܓܘ ܐܘܡܬܐ ܕܝܢ ܓܘܢܐܝܬ ܦܪܫܬܐ ܒܘܫ ܙܘܕܐ ܗܘܐ ܠܗ ܘܣܢܝܬܐ ܒܘܫ ܙܘܕܐ ܗܘܐ ܠܗ. ܩܕܡܬܐ ܒܕܐܗܐ ܦܨܠܐ ܥܒܝܕܐ ܠܗܘܢ، ܐܕܝܐ ܒܕܐܗܐ ܦܨܠܐ ܥܒܝܕܐ ܠܗܘܢ. ܐܚܪܢܐ ܐܬܢ ܨܠܡܢ ܚܕܐ ܐܘܡܬܐ ܕܩܕ ܚܕ ܪܫܢܘܬܐ ܐܝܬ ܗܘܐ ܠܗ ܬܘܕܝܬܢܝܬܐ ܘܟܡ ܨܚܬܢܚ ܗܘܐ ܒܚܕ ܦܨܠܐ ܕܐܘܡܬܢܝܬܐ ܗܘܐ، ܐܗܐ ܚܕ ܪܫܢܘܬܐ ܕܦܝܫܬܐ ܗܘܐ ܩܬܗ ܟܠܝܦܐ ܠܗܘܢ ܘܗܘܐ ܠܗ ܬܪܝ ܘܬܪܝ ܪ̈ܫܢܐ ܘܬܪܝ ܥܕܬ̈ܐ ܘܬܪܝ ܐܝܟ ܬܢܚ ܐܘܡܬ̈ܐ ܗܘܐ ܠܢ، ܒܥܝܚ ܠܐ ܒܥܝܚ. ܐܗܐ ܚܕ ܥܠܬܐ ܘܚܕ ܬܢܚ ܗܘܐ ܠܗ ܡܨܥܝܐ ܩܐ ܟܠܦܬܐ ܘܣܢܝܬܐ ܘܦܪܦܣܬܐ ܕܐܘܡܬܢ ܓܘ ܐܬܪܐ ܕܐܒܗ̈ܬܢ، ܘܗܠܒܬ ܐܗܐ ܟܠܦܬܐ ܘܐܗܐ ܦܪܣܬܐ ܚܘܠܠܢܐ ܓܘ ܟܠܗ ܐܬܪ̈ܘܬܐ ܕܕܘܢܝܐ ܕܩܕ ܐܬܘܪ̈ܝܐ ܒܚܝܐ ܝܗܘܘ. ܠܐ ܩܕ ܦܝܫ ܠܗ ܐܚܟܝ ܓܘܝܗܝ، ܘܝܘܡܐ ܠܝܘܡܐ ܙܝܕ ܠܗ، ܝܘܡܐ ܠܝܘܡܐ ܙܝܕ ܠܗ. ܒܬܪ ܗܕܐ ܬܪܘܢܬܝ ܥܕܬ̈ܐ، ܣܘܪܓܕܐ ܥܬܝܩܐ ܘܣܘܪܓܕܐ ܚܕܬܐ، ܚܫ ܠܗܘܢ ܠܩܕܡܝܐ ܬܡܐ، ܟܠ ܚܕ ܡܬܪܨ ܠܗ ܥܘܡܪ̈ܢܐ ܩܐ ܓܢܗ، ܡܬܪܨ ܠܗ ܕܘܟܢ̈ܐ ܩܐ ܓܢܗ، ܓܘ ܟܠ ܕܘܢܝܐ ܗܪ ܗܕܟܐ ܗܘܐ ܠܗ، ܘܗܠ ܐܕܝܘܡ ܩܕ ܕܝܘ 55 ܫܢ̈ܐ ܥܒܪܢܐ ܡܢ ܕܐܗܐ ܦܪܫܬܐ ܘܟܠܦܬܐ، ܒܚܙܝܐ ܝܘܚ ܩܕ ܓܘ ܐܬܪ̈ܘܬܐ ܕܕܘܢܝܐ ܦܪ̈ܝܫܐ، ܐܘܦ ܓܘ ܕܐܗܐ ܡܕܝܢܬܐ ܕܝܢ ܕܠܘܣ ܐܢܓܠܣ، ܐܝܬܠܢ ܬܪܝ ܥܘܡܪ̈ܢܐ ܕܥܕܬܐ ܕܡܕܢܚܐ، ܚܕ ܒܣܘܪܓܕܐ ܥܬܝܩܐ، ܚܕ ܒܣܘܪܓܕܐ ܚܕܬܐ. ܐܗܐ ܝܗܘܐ ܗܘ ܒܘܩܪܐ ܕܩܕ ܒܘܩܪܚ ܡܢܝ. ܒܚܫܒܢ، ܐܡܢ ܟܠܢܐܝܬ ܓܘܘܒ ܠܝܢ ܒܝܥܒܪܢ ܓܘ ܩܨܬ ܣܘܪ̈ܝܐ، ܐܝܟ ܬܢܚ ܢܘܩܙܐ ܣܘܪ̈ܝܐ ܩܕ ܚܕ ܒܚܠܩܐ ܡܢ ܚܕ ܚܒܪܐ ܦܠܛ ܩܕ ܗܘܐ ܥܓܙܢܐ ܩܐ ܚܕ ܓܒܐ. ܐܝ، ܕܘܙ ܝܠܗ. ܐܢ ܟܘܝܐ ܡܝܩܪܐ ܪܡܢ، ܩܐ ܕܝܢ ܡܕܥܬܘܢ ܓܘܪ̈ܢܢ، ܓܘܪ̈ܢܐ ܕܐܢܝ ܬܪܝ ܥܕܬܘܬ̈ܐ ܥܬܝܩܐ ܘܚܕܬܐ، ܡܢ ܩܕܡܬܐ ܗܠ ܐܕܝܘܡ، ܩܐ ܕܝܢ ܐܢ ܡܕܥܬܘܢ ܠܗ ܪܒܐ. ܚܘܒ، ܠܝܢܝ، ܚܙܝܢ̈ܐ ܡܘܚܒ̈ܐ، ܐܕܝܐ ܛܠܒܢ ܡܢ ܐܢܕܪܘ، number one, please، ܒܣܡܐ ܠܘܟ، ܢܘܡܪ 1، ܡܪܝ ܐܝܫܟ ܫܡܥܘܢ ܝܗܘܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ، ܗܠ ܗܝ ܥܕܢܐ ܠܝܬ ܗܘܐ ܣܗܡܐ، ܗܠ ܫܢܬܐ ܕ1964. ܡܢ ܫܢܬܐ ܕ1968، ܩܕ ܦܛܪܝܪܟܐ ܦܝܫ ܠܗ ܣܝܡܐ ܩܐ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܣܘܪܓܕܐ ܥܬܝܩܐ، ܝܗܘܐ ܡܪܝ ܬܐܘܡܐ ܕܪܡܘ، please, number two, please. ܩܕ ܝܗܘܐ ܡܝܛܪܦܘܠܝܛܐ ܗܢܕܣܬܢ ܘܚܪܬܐ ܦܝܫ ܣܝܡܐ ܐܝܟ ܦܛܪܝܪܟܐ ܟܠܢܝܐ ܩܐ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܣܘܪܓܕܐ ܥܬܝܩܐ ܓܘ ܟܠܗ ܬܒܝܠ. ܫܢܬܐ 1973 ܡܪܝ ܫܡܥܘܢ، ܡܪܝ ܝܫܘܥ ܫܡܥܘܢ ܡܘܢܝܚ ܠܗ، ܘܫܢܬܐ 1976 ܡܪܝ ܚܢܢܝܐ ܕܢܚܐ ܪܒܝܥܝܐ، ܩܕ ܝܗܘܐ ܐܦܣܩܘܦܐ ܕܐܝܪܢ ܒܥܕܢܗ، ܦܝܫ ܠܗ ܣܝܡܐ ܐܝܟ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܓܘ ܟܠܗ ܬܒܝܠ، ܣܘܪܓܕܐ ܚܕܬܐ. Number 3, please, Andrew. ܫܟܠܐ ܕܒܚܙܝܐ ܝܬܘܢ ܝܠܗ ܕܡܢܚܐ ܡܪܝ ܕܢܚܐ ܪܒܝܥܝܐ، ܩܕ ܡܢ ܫܢܬܐ 1976 ܝܠܗ ܦܛܪܝܪܟܐ ܕܡܕܢܚܐ، ܐܝܟ ܡܘܩܪܒ ܠܝ ܩܐ ܕܝܘܟܘܢ ܡܢ ܩܕܡܬܐ ܒܫܢ̈ܐ ܝܗܘܐ ܐܦܣܩܘܦܐ ܘܚܕܡܬ ܥܒܝܕܐ ܓܘ ܐܬܪܐ ܕܐܝܪܢ ܐܝܟ ܐܦܣܩܘܦܐ. ܡܢ ܒܬܪ ܗܕܐ ܐܣܦܪ ܒܬܪ ܡܢܝܚܬܐ ܕܡܪܝ ܬܐܘܡܐ ܕܪܡܘ، ܫܢܬܐ ܕ1968، ܐܪܒܥ ܫܢ̈ܐ ܥܕܬܐ ܕܡܕܢܚܐ ܣܘܪܓܕܐ ܥܬܝܩܐ ܠܝܬ ܗܘܐ ܠܗ ܦܛܪܝܪܟܐ ܗܠ ܫܢܬܐ ܕ1972. ܣܝܡ ܠܗܘܢ ܩܐ ܡܪܝ ܐܕܝ. ܡܪܝ ܐܕܝ ܝܗܘܐ ܐܦܣܩܘܦܐ ܒܥܕܢܗ ܓܘ ܒܓܕܕ، ܣܝܡ ܠܗܘܢ ܐܝܟ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܣܘܪܓܕܐ ܚܕܬܐ. Number 4, please, Andrew. ܒܚܙܝܐ ܝܬܘܢ ܫܟܠܐ ܕܡܪܝ ܐܕܝ، ܦܛܪܝܪܟܐ ܕܥܕܬܐ ܕܡܕܢܚܐ ܣܝܩܘܡܐ ܥܬܝܩܐ ܡܢ 1972 ܘܗܠ ܐܕܝܘܡ ܕܐ ܝܠܗ ܦܛܪܝܪܟܐ، ܐܕܝܐ ܕܐ ܚܝܐ ܝܠܗ ܓܘ ܒܓܕܕ، ܝܠܗ ܟܘܪܣܝܐ ܕܦܛܪܝܪܟܘܬܗ، ܘܐܝܟ ܬܢܚ ܚܫܒܢܚ ܡܢ ܒܬܪ ܕܗܘ ܦܪܫܬܐ ܝܠܗ ܦܛܪܝܪܟܐ ܬܪܝܢܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܣܘܪܓܕܐ ܥܬܝܩܐ. ܡܢ ܒܬܪ ܗܕܐ number 3, number 4, please, Andrew. Number 5, please. ܒܬܪ 2015 ܡܚܠܝܬܐ، ܝܥܢܝ 1976 ܡܪܝ ܕܢܚܐ ܦܝܫ ܠܗ ܣܝܡܐ ܦܛܪܝܪܟܐ، 2015 ܢܝܚܠܗ ܡܪܝ ܕܢܚܐ ܪܒܝܥܝܐ، ܘܦܝܫ ܠܗ ܦܪܝܫܐ ܫܘܦܗ ܡܪܝ ܓܝܘܪܓܝܣ ܨܠܝܒܐ، ܩܕ ܐܕܝܐ ܫܟܠܗ ܒܚܙܝܐ ܝܬܘܢ، 2015 ܘܗܠ ܐܕܝܘܡ ܝܠܗ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܣܘܪܓܕܐ ܚܕܬܐ، ܩܕ ܐܘܢ ܕܐ ܓܘ ܐܬܪܐ ܕܥܝܪܩ ܝܠܗ ܘܟܘܪܣܝܗ ܓܘ ܐܬܪܐ ܕܥܝܪܩ. ܝܥܢܝ ܐܕܝܐ ܐܚܢܢ ܓܘ ܐܬܪܐ ܕܥܝܪܩ ܐܝܬܠܢ ܬܪܝ ܟܘܪ̈ܣܝܐ ܕܦܛܪܝܪܟܘܬܐ، ܘܚܕ ܡܢܝܗܝ ܝܠܗ ܕܡܪܝ ܐܕܝ ܘܚܕ ܡܢܝܗܝ ܝܠܗ ܕܡܪܝ ܓܝܘܪܓܝܣ، ܚܕ ܡܢܝܗܝ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܥܬܝܩܬܐ ܘܚܕܬܐ. ܐܢܝ ܦܛܪܝܪܟ̈ܐ ܕܦܝܫ ܠܗܘܢ ܡܘܕܥܐ ܘܗܘܝܐ ܩܐ ܕܝܢ ܡܢ ܒܬܪ ܓܠܦܐ ܕ1964. ܐܝܬ ܠܝ ܗܝܒܝ ܩܕ ܗܘܝܬܘܢ ܒܝܕܥܝܐ ܘܗܘ ܡܘܕܥܐ ܨܦܝܝ. ܗܠܒܬ ܒܝܕܥܝܐ ܝܘܚ، ܡܘܓܪ ܟܬܢܝ ܐܠܗܐ ܡܢܚ ܠܗܘܢ ܐܢ ܕܚܝܫܐ ܝܢܐ، ܘܐܠܗܐ ܢܛܪ ܠܗܘܢ ܚܡܝ ܠܗܘܢ ܣܠܡܬ ܕܐܢ ܦܝܫܐ ܝܢܐ. ܡܝܩܪܐ ܪܡܢ، ܐܢܝ ܒܥܝܚ ܚܙܚ ܐܢܝ ܬܪܝ ܥܘܡܪ̈ܢܐ ܐܕܝܐ ܡܘܓܪ ܠܗ، ܘܒܚܫܒܐ ܝܬܘܢ ܐܝܬܢ ܚܕ ܣܙܓܪܬܐ ܕܗܘܝܐ ܒܝܠܗ؟ ܐܢ ܟܘܝܐ ܩܬܢ ܡܕܥܝܬܘܢ. ܐܟܐ ܒܘܩܪܐ ܪܒܐ ܟܬܘܢ ܝܠܗ. ܣܒܒ، ܝܥܢܝ ܠܐ ܩܕ ܓܘܘܒܬܗ ܟܬܘܢ ܝܠܗ، ܐܝܢܐ ܬܢܝܬܗ ܘܡܕܥܝܬܗ ܒܕܝܪܐ ܠܗ ܠܓܢܝ ܐܢܝ ܬܪܝ ܥܘܡܪ̈ܢܐ. ܣܒܒ ܒܝܕܥܝܐ ܝܬܘܢ ܠܡܕܐ ܕܐܟܝ ܬܢܝܢ ܐܝܟ ܟܠܦܬܐ ܕܚܕ ܦܓܪܐ ܡܢ ܦܝܦܠܓܐ ܝܠܗ. ܒܝܕܥܝܐ ܝܬ ܐܝܟ ܟܠܦܬܐ ܕܚܕ ܢܘܚܙܐ ܡܢ ܦܝܦܠܓܐ ܝܠܗ. ܟܠ ܡܢܕܝ ܚܕ ܝܠܗ. ܟܠ ܡܢܕܝ ܚܕ ܝܠܗ. ܛܟܣ̈ܐ، ܛܘܟܣ̈ܐ، ܪܘܫܡܐ، ܡܥܡܘܕܝܬ̈ܐ، ܡܘܬܢ̈ܐ، ܟܠ ܡܢܕܝ ܢܘܚܙܐ ܚܕ ܝܠܗ، ܗܝܟ ܚܕ ܦܘܪܫܘܢܝܐ ܠܝܬܢ، ܐܚܟܝ ܦܘܪܫܘܢܝܐ ܝܠܗ ܣܘܪܓܕܐ. ܪܫܡܝܬ̈ܐ ܕܩܕ ܗܘܝܐ ܝܢܐ، ܟܘܡܐ ܕܩܕ ܒܚܫܒܐ ܕܐܝܬܢ، ܟܠ ܚܕ ܝܢܐ، ܗܝܟ ܦܘܪܫܘܢܝܐ ܠܝܬܢ، ܡܢ ܐܠܦ ܗܠ ܬܘ، ܟܠ ܫܘܠܢ̈ܐ ܚܕ ܝܢܐ ܘܒܪܝܙܐ ܝܢܐ ܘܝܗܒܠܬܐ ܫܩܠܬܐ ܐܝܬܢ ܘܩܒܠܬܐ ܕܐܘܝܕܠܐ ܐܝܬܢ. ܝܥܢܝ ܥܕܢܐ ܕܒܚܙܝܐ ܝܬ ܚܕ ܡܘܬܢܐ ܗܘܝܐ ܝܠܗ ܬܪܘܢܬܐ ܟܗܢ̈ܐ ܘܫܡܫܢ̈ܐ ܫܪܘܟܐ ܝܢܐ ܓܘ ܚܕ ܛܟܣܐ ܡܘܝܕܠܐ. ܥܕܢܐ ܕܚܕ ܨܠܘܬܐ ܗܘܝܐ ܝܠܗ ܟܠ ܟܬܒ̈ܐ ܚܕ ܝܢܐ. ܐܢ ܥܒܪܚ ܓܘ ܥܘܡܪ̈ܢܐ ܟܠ ܟܬܒ̈ܐ ܚܕ ܝܢܐ. ܗܝܟ ܦܘܪܫܘܢܝܐ ܠܝܬܢ. ܡܢ ܫܘܪܝܐ ܗܠ ܬܘ ܛܟܣܐ ܫܪܘܝܐ ܝܠܗ، ܦܪܩܐ ܝܠܗ، ܩܘܪܒܢܐ ܫܩܠܬܐ ܝܠܗ، ܨܠܘܬܐ ܝܠܗ، ܝܣܘܪܐ ܟܠ ܚܕ ܝܠܗ. ܐܝܢܐ ܚܕ ܡܢܕܝ ܕܐܝܬܢ ܩܕ ܐܚܟܝ ܣܘܪܓܕܐ ܥܬܝܩܐ ܘܣܘܪܓܕܐ ܚܕܬܐ. ܒܠܐ ܫܟ، ܫܘܚܠܦܐ ܕܐܬܐ ܠܗܘܢ ܬܠܬ ܫܢ̈ܐ ܠܐ ܒܚܠܛܐ ܩܕܡ ܐܕܝܐ، ܗܓܬ ܚܕܘܬ ܠܗ ܩܕ ܚܕ ܣܙܓܪܬܐ ܐܬܐ ܠܗ ܓܘ ܥܐܕܐ ܙܥܘܪܐ. ܝܥܢܝ ܗܘ ܡܢܕܝ ܕܩܕ ܚܘܒ ܣܘܪܓܕܐ ܟܠܢܐܝܬ 12 ܝܪ̈ܚܐ ܝܢܐ، ܗܘ ܬܪܝ ܡܢܕܝܢ̈ܐ ܪܒܐ ܐܢܢܩܝ̈ܐ ܝܢܐ، ܗܠܒܬ ܥܐܕܘ̈ܬܐ ܕܥܐܕܐ ܕܡܕܢܚܐ ܟܠܗ ܐܢܢܩܝ̈ܐ ܝܢܐ. ܐܝܢܐ ܗܘ ܡܢܕܝ ܓܘ ܕܘܢܝܐ ܗܠܐ ܠܐ ܩܕ ܥܐܕܐ ܕܡܕܢܚܐ، ܪܒܐ ܟܐ ܦܐܫ ܝܕܝܥܐ ܘܟܐ ܦܐܫ ܚܙܝܐ، ܥܐܕܐ ܙܥܘܪܐ ܝܠܗ ܡܢ ܥܐܕܐ ܓܘܪܐ ܝܠܗ. ܐܢܝ ܬܪܝ ܥܐܕܘ̈ܬܐ ܒܘܫ ܓܘܪ̈ܐ ܝܢܐ ܩܐ ܟܠܗ ܕܘܢܝܐ. ܐܕܝܐ ܟܡܐ ܫܢ̈ܐ ܩܕܡ ܐܕܝܐ، ܐܘܦ ܥܐܕܐ ܕܡܕܢܚܐ ܣܘܪܓܕܐ ܥܬܝܩܐ، ܗܓܬ ܚܕܘܬܐ ܝܠܗ، ܫܘܚܠܦ ܠܗ ܝܘܡܐ ܕܥܐܕܐ ܙܥܘܪܐ ܥܠ ܣܘܪܓܕܐ ܚܕܬܐ. ܝܥܢܝ ܡܢ ܬܠܬ ܫܢ̈ܐ ܩܕܡ ܐܕܝܐ، ܥܐܕܐ ܕܡܕܢܚܐ ܣܘܪܓܕܐ ܥܬܝܩܐ، ܥܐܕܐ ܕܡܕܢܚܐ ܣܘܪܓܕܐ ܚܕܬܐ، ܥܐܕܐ ܕܝܠܕܐ ܕܡܪܢ ܗܘܐ ܠܗ 25 ܒܝܪܚܐ. ܐܝܢܐ ܐܢܝ ܝܘܡܢ̈ܐ ܐܚܪ̈ܢܐ ܗܠܐ ܦܝܫܐ ܝܢܐ، ܐܝܟ ܥܐܕܐ ܓܘܪܐ، ܘܐܝܟ ܝܘܡܢ̈ܐ ܝܕܝܥ̈ܐ ܕܫܪ̈ܘܬܐ ܕܩܕܝܫ̈ܐ، ܝܢ ܝܘܡܢ̈ܐ ܐܚܪ̈ܢܐ ܛܟܣܢܝ̈ܐ، ܝܢ ܥܐܕܘ̈ܬܐ ܐܚܪ̈ܢܐ، ܗܠܐ ܒܣܘܪܓܕܐ ܥܬܝܩܐ ܝܢܐ. ܐܝܬ ܐܝܬܠܢ ܗܝܒܝ ܩܕ ܐܗܐ ܩܪܒܢܬܐ ܚܕܟܐ ܒܘܫ ܙܘܕܐ ܒܬ ܗܘܝܐ ܘܐܗܐ ܡܢܕܝ ܦܐܫ ܕܝܪܐ ܚܟܡܬܐ. ܚܝܠܐ ܕܐܠܗܐ. ܚܝܠܐ ܕܐܠܗܐ. ܐܢܝ ܬܪܝ ܥܕܢܐ ܣܘܪܓܕܐ ܩܕ ܐܝܬܠܢ ܥܬܝܩܬܐ ܘܚܕܬܐ، ܓܘ ܕܐܢܝ ܝܘܡܢ̈ܐ ܐܝܟ ܕܝܗ، ܡܘܕܝ ܫܘܚܠܦܐ ܐܝܬܠܗܘܢ ܓܘ ܗܝܡܢܘܬܐ ܕܝܢ؟ ܟܐ ܡܨܝܬܘܢ ܚܕܟܐ ܩܐ ܕܝܢ ܦܫܩܝܬܘܢ ܠܗ؟ ܗܡܢ، ܐܚܢܢ ܚܕ ܐܘܡܬܐ ܙܥܘܪܬܐ ܝܘܚ. ܐܚܢܢ ܚܕ ܐܘܡܬܐ ܪܒܐ ܙܥܘܪܬܐ ܝܘܚ. ܐܝܬ ܒܚܙܝܐ ܝܘܬ مثلا ܐܚܢܢ ܐܡܪܚ ܩܐ ܛܘܦܣܐ، ܐܡܪܚ ܥܐܕܐ ܩܐ ܛܘܦܣܐ ܕܘܟܪܢܐ ܕܡܪܝ ܓܝܘܪܓܝܣ. ܒܚܙܝܐ ܝܘܚ ܚܕ ܣܗܡܐ ܡܢ ܐܢܫ̈ܐ ܒܕܒܩܐ ܝܢܐ ܕܘܟܪܢܐ ܕܡܪܝ ܓܝܘܪܓܝܣ ܐܗܐ ܝܘܡܐ، ܕܘܙ 13 ܝܘܡܢ̈ܐ ܠܒܬܪ ܗܕܐ ܐܢ ܐܢܫ̈ܐ ܐܚܪ̈ܢܐ ܒܕܒܩܐ ܝܢܐ ܡܢܕܪܫ ܕܘܟܪܢܐ ܕܡܪܝ ܓܝܘܪܓܝܣ ܥܠ ܣܘܪܓܕܐ ܚܕܬܐ. ܥܐܕܐ ܓܘܪܐ ܒܚܙܝܐ ܝܘܚ ܦܝܫܐ ܕܒܝܩܐ ܥܐܕܐ ܕܡܕܢܚܐ ܣܘܪܓܕܐ ܚܕܬܐ، ܥܡ ܟܠ ܒܘܫܝܐ ܕܕܘܢܝܐ ܓܘ ܚܕ تاريخ، ܥܐܕܐ ܓܘܪܐ ܒܚܙܝܐ ܝܘܬ ܓܘ ܚܕ ܝܘܡܐ ܐܚܪܢܐ ܣܘܪܓܕܐ ܥܬܝܩܐ ܒܕܒܩܐ ܝܠܗ. ܘܟܠ ܐܢܝ ܝܘܡܢ̈ܐ ܐܚܪ̈ܢܐ ܝܕܝܥ̈ܐ. ܐܝ ܝܠܗ ܩܕ ܪܒܐ ܓܗ̈ܐ ܠܐ ܝܘܬ ܒܝܕܥܝܐ، ܓܪܓ ܒܪܟܬ ܠܗ ܥܐܕܐ ܕܚܕ ܐܢܫܐ، ܓܪܓ ܠܐ ܒܪܟܬ ܠܗ. ܒܚܫܒܐ ܝܘܬ ܫܘܪܟܬ ܓܘ ܚܕ ܕܘܟܪܢܐ، ܓܗܐ ܬܪܝ ܒܚܙܝܐ ܝܘܬ ܘܗܠ ܡܪܐ ܒܣ ܐܡܘ ܝܠܗ. ܐܝܢܐ ܚܕ ܠܐ ܦܪܡܝܬܐ ܕܥܘܕܠܐ ܒܪܝܬܐ ܝܠܗ، ܬܘܕܝܬܢܐܝܬ ܐܗܐ ܒܪܝܬܐ ܝܠܗ. ܐܝܬ ܐܘܡܬܢܐܝܬ ܪܒܐ ܒܪܝܬܐ ܝܠܗ. ܐܝܟ ܕܐܡܝܪܝ ܣܒܒ ܐܚܢܢ، ܒܥܝܚ ܠܐ ܒܥܝܚ، ܠܐ ܡܪܐ ܕܘܙ ܝܠܗ، ܐܘܡܬܢ ܓܒܝܠܬܐ ܝܠܗ ܒܥܕܬܢ، ܥܕܬܢ ܓܒܝܠܬܐ ܝܠܗ ܒܐܘܡܬܢ. ܠܝܬܠܢ ܐܚܢܢ ܚܕ ܐܬܪܐ ܩܕ ܗܘܚ ܚܝܐ ܓܘܗ ܦܪܝܫܐ، ܓܘ ܚܕ ܐܪܥܐ ܕܓܢܢ، ܩܕ ܬܢܚ ܚܘܒ ܐܬ ܚܘܫ ܠܥܘܡܪܘܟ ܐܢܐ ܙܢ. ܠܐ ܫܟ ܐܝ ܥܕܢܐ ܕܝܘܡܢ̈ܐ ܝܕܝܥ̈ܐ ܗܘܐ ܝܢܐ، ܐܝ ܥܕܢܐ ܩܘܡܝܬ̈ܐ ܗܘܐ ܝܢܐ، ܐܝ ܥܕܢܐ ܨܦܝܝ ܝܢ ܚܪܒܐ ܗܘܐ ܝܢܐ، ܦܪܝܫܐܝܬ ܓܘ ܚܘܙܕܓܐ، ܐܗܐ ܩܪܒܢܬܐ ܒܘܫ ܒܨܘܪܬܐ ܗܘܐ ܝܠܗ، ܣܒܒ ܦܪܝܫܬܢ ܝܠܗ ܡܘܝܕܠܐ، ܪܚܩܢܬܢ ܝܠܗ ܡܘܝܕܠܐ. ܠܐ ܚܙܝܘܚ ܡܘܝܕܠܐ ܝܘܡܢ̈ܢ ܨܦܝܝ ܡܘܝܕܠܐ ܘܠܐ ܝܘܡܢ̈ܢ ܕܥܓܙܢ̈ܐ ܡܘܝܕܠܐ. ܐܗܐ ܐܡܐ ܩܕܡܐ ܝܠܗ ܥܓܙܢܬܐ ܘܕܪܝܢܬܐ ܪܒܐ ܪܚܩܝܘܬܐ. ܥܓܙܢܬܐ، ܝܐ، ܪܒܐ. ܪܚܩܝܘܬܐ ܗܘܐ ܝܠܗ. ܗܠܒܬ ܐܢܐ ܗܡܘܢܐ ܝܘܢ ܩܕ ܓܢܝ ܥܠܢܐ ܘܡܫܬܐܠܢ̈ܐ ܡܢܝ ܘܡܢܟ ܘܡܢ ܟܠ ܙܘܕܐ ܒܝܕܥܝܐ ܝܢܐ ܐܡܝܢ. ܐܝܬܠܢ ܗܝܒܝ، ܝܐ، ܣܙܓܪܬܐ ܗܘܝܐ ܟܠܢ ܚܕ ܒܐ، ܚܝܠܐ ܕܡܫܝܚܐ. ܬܚܡܢܬܘܟܘܢ ܒܘܬ ܕܐܗܐ ܡܘܕܝ ܝܠܗ ܩܕ ܐܢܝ ܬܪܝ ܥܘܡܪ̈ܢܐ ܐܢ ܗܘܝ ܡܘܝܕܠܐ، ܝܥܢܝ ܓܘ ܐܕܝܐ ܩܐ ܡܠܬ ܕܝܢ ܘܐܬܪ̈ܘܬܐ ܩܕ ܝܢܐ ܐܒܗ̈ܬܢ ܒܚܝܐ ܓܘܗ. ܗܡܢ، ܐܚܪܢܐ ܐܗܐ ܡܢܕܝ ܪܒܐ، ܪܒܐ ܫܪܪܐ ܝܠܗ، ܡܢ ܟܠ ܒܩܪܬ ܠܗ، ܡܢ ܒܚܫܒܐ ܡܢ ܓܢܝ ܦܛܪܝܪܟܐ ܒܩܪܬ ܠܗܘܢ، ܡܝܛܪܦܘܠܝܛܐ، ܐܦܣܩܘܦܐ، ܩܫ̈ܐ، ܫܡܫ̈ܐ، ܗܝܟ ܐܢܫܐ ܠܐ ܡܣܬܪܒ ܠܗ ܩܕ ܐܢ ܐܢܝ ܬܪܝ ܥܕܬ̈ܐ ܗܘܝ ܚܕ، ܝܥܢܝ ܡܟܡܠܬܐ ܕܥܘܕܠܐ ܝܢܐ، ܣܒܒ ܠܝܬ ܦܘܪܫܘܢܝܐ ܓܘܗ. ܚܕ ܐܝܟ ܬܢܝ ܪܚܩܝܬܐ ܕܬܚܡܢܬܐ ܗܘܝܬ ܠܗ ܒܥܕܢܗ، ܐܝܢܐ ܐܕܝܐ ܐܚܪܢܐ ܐܝܢ ܥܒܪܗ، 55 ܫܢ̈ܐ ܡܢ ܥܒܪܗܘܢ. ܐܢ ܐܝܬ ܗܘܐ ܕܐ ܚܕ ܐܝܟ ܬܢܚ ܠܐ ܒܥܝܢ ܬܢܝ ܕܫܡܢܝܬܐ، ܕܪܩܘܒܠܝܬܐ ܬܚܡܢܝܬ̈ܐ ܒܝܠܕܝܢ ܦܪܨܘܦܐ ܓܘ ܫܘܪܝܐ ܝܗܘܐ، ܐܢܝ ܕܐ ܦܪܩ ܠܗܘܢ. ܐܕܝܐ ܫܘܛܝܬܐ ܐܚܪܢܐ ܠܝܬ ܓܘ ܦܪܫܬܐ ܕܦܛܪܝܪܟܐ. ܐܡܝܪܐ ܕܓܪܘܬܐ ܠܝܬ ܓܘ ܦܪܫܬܐ ܕܦܛܪܝܪܟܐ، ܝܥܢܝ ܡܢ ܡܡܘܢܐ ܩܐ ܒܪܘܢܐ ܕܐܚܘܢܐ. ܦܛܪܝܪܟܐ ܦܪܫܘ ܝܢܐ ܐܕܝܐ. ܒܘܬ ܕܐܗܐ ܟܠ ܐܢܝ ܚܝܫܐ ܥܒܪܗ، ܙܒܢܐ ܥܒܪܗ ܐܚܪܢܐ، ܫܘܚܠܦ ܠܗ ܐܗܘܠ. ܐܕܝܐ ܐܗܘܠ ܬܪܘܢܬܝ ܥܕܬܐ ܩܐ ܦܪܫܬܐ ܕܦܛܪܝܪܟܐ، ܦܪܫܬܐ ܕܡܫܬܐܠܢ̈ܐ، ܚܕ ܝܠܗ. ܐܝܢܐ ܓܘ ܐܬܪܐ ܕܐܒܗ̈ܬܢ، ܕܡܓܕ ܐܢܝ ܬܪܝ ܥܕܬ̈ܐ، ܐܢ ܠܐ ܗܘܝ ܚܕ، ܝܘܡܐ ܠܝܘܡܐ ܐܚܢܢ ܒܬ ܙܒܘܢ ܒܬ ܗܘܚ. ܝܘܡܐ ܠܝܘܡܐ ܚܘܙܕܓܐ ܓܘܪܐ ܥܠ ܒܢܝ̈ ܐܘܡܬܢ ܓܘ ܟܠ ܕܘܢܝܐ ܝܠܗ، ܐܝܢܐ ܦܪܝܫܐ ܓܘ ܐܬܪܐ ܕܐܒܗ̈ܬܢ. ܣܒܒ ܕܐܢܝ ܐܬܪ̈ܘܬܐ ܕܡܕܢܚܐ، ܚܘܟܡܐ ܕܦܠܚܢܐ ܝܢܐ ܩܐ ܦܪܫܬܐ ܕܝܗ. ܠܐܟܐ ܐܚܟܝ ܓܢܢ ܝܘܚ. ܠܝܬ ܠܗ ܚܘܟܡܐ، ܠܝܬ ܠܗ ܫܘܠܐ ܡܢܢ ܩܕ ܐܝܬ ܣܘܪܓܕܐ ܥܬܝܩܐ ܝܢ ܣܘܪܓܕܐ ܚܕܬܐ. ܝܥܢܝ ܐܝܟ ܬܢܚ ܣܘܪܓܕܐ ܥܬܝܩܐ ܐܚܢܢ ܫܡܗ ܡܘܬܒܐ ܝܢܐ 7 ܒܝܪܚܐ. 7 ܒܝܪܚܐ ܒܣܘܪܓܕܐ ܚܕܬܐ ܝܠܗ. ܐܝܢܐ ܓܢܗ ܝܠܗ 25 ܒܝܪܚܐ ܣܘܪܓܕܐ ܥܬܝܩܐ. ܠܝܬ ܠܗܘܢ ܫܘܠܐ، ܐܗܐ ܓܢܗ ܝܠܗ. ܐܝܢܐ ܓܘ ܐܬܪ̈ܘܬܐ ܕܐܒܗ̈ܬܢ ܒܕܪܝܐ ܝܢܐ ܕܫܡܢܝܬܐ. ܘܝܘܡܐ ܠܝܘܡܐ ܟܡܐ ܕܥܒܪ ܠܗ ܒܥܝ ܦܪܫܝ ܠܢ ܒܘܫ ܙܘܕܐ ܡܢ ܩܕܡܬܐ. ܐܠܐ ܩܕ ܟܪܐ ܕܐܗܐ ܐܠܗܐ ܘܐܝܬ ܠܝ ܗܝܒܝ ܡܪܝܐ ܐܠܗܐ، ܐܢܝ ܬܪܘܢܬܝ ܥܕܬܐ ܚܝܡܐ ܒܬ ܚܙܚ ܠܗܘܢ، ܝܥܢܝ ܐܟܐ ܗܝܒܝ ܝܠܗ ܩܕ ܬܪܘܢܬܝ ܚܙܚ ܠܗܘܢ ܩܕ ܡܘܝܕܠ ܕܝܪ ܗܪ ܐܝܟ ܩܕܡܬܐ ܘܒܚܕܐ ܥܕܬܐ ܘܚܕ ܪܫܢܘܬܐ. ܚܝܠܐ ܕܐܠܗܐ. ܚܝܠܐ ܕܡܪܝܐ ܐܠܗܐ. ܓܫܩܢ̈ܐ ܡܘܚܒ̈ܐ، ܐܚܬܘܟܘܢ ܕܪ ܨܠܝܬܘܢ ܨܠܘܬܐ ܩܕ ܗܕܟܐ ܡܝܩܪܐ ܪܡܢ ܐܡܪܐ ܠܐ ܗܘ، ܝܥܢܝ. ܐܕܝܐ ܟܠܢܐܝܬ، ܚܒܪܐ ܕܐܚܪܝܘܟܘܢ ܒܘܬ ܕܐܗܐ ܚܘܪܙܐ ܕܐܕܝܘܡ، مثلا، ܗܡܙܡܬܐ ܕܐܕܝܘܡ ܡܘܕܝ ܝܠܗ ܩܐ ܕܝܢ ܐܝܓܗ ܟܘܝܐ؟ ܚܒܪܐ ܕܠܒܝ ܒܥܝܬ؟ ܗܐ. ܐܢܐ ܩܕܡܬܐ ܟܠ ܒܛܠܒܐ ܡܚܠܝܬܐ ܡܢ ܟܠ ܡܫܬܐܠܢ̈ܐ ܘܪ̈ܫܢܐ ܕܥܕܬ̈ܐ ܬܪܘܢܬܝ، ܐܢ ܗܘܢ ܚܕ ܒܚܕ ܩܐ ܡܢܕܝ ܒܨܘܪܐ ܙܘܕܐ ܬܢܝܘ، ܐܝܬ ܠܝ ܗܝܒܝ ܐܚܟܝ ܢܝܬܐ ܕܝܝ ܐܝܬ ܠܗ ܩܐ ܡܕܥܬܐ ܩܐ ܣܙܓܪܐ، ܠܐ ܡܕܥܬܐ ܩܐ ܥܓܙܬܐ. ܐܝܢܐ ܒܥܝܢ ܐܕܝܐ ܬܢܢ ܩܕ ܐܕܝܐ ܐܚܘܠ ܕܝܢ ܚܕ ܦܨܠܐ ܩܕ ܡܥܒܘܕ ܠܗ ܩܕ ܐܚܢܢ ܚܕ ܝܘܚ. ܚܙܝ ܐܚܢܢ ܥܕܬܐ ܣܘܪܝܢܝܬܐ ܡܢܢ ܦܪܝܫܐ ܠܗܘܢ، ܚܕ ܟܬܪܐ ܩܐ ܕܝܢ ܡܩܘܢ. ܥܕܬܐ ܩܬܘܠܝܩܝܬܐ ܟܠܕܝܬܐ ܡܢܢ ܦܪܝܫܐ ܠܗܘܢ. ܚܕ ܙܝܢܐ ܓܘܪܐ ܐܚܢܢ ܥܒܝܕܚ. ܬܪܝ ܥܕܢܐ ܥܕܬܢ ܩܕ ܟܠ ܚܕ ܓܢܗ ܒܝܕܥܝܐ ܝܢܐ ܐܕܝ ܐܘܡܬܐ. ܐܝܩܪܐ ܐܝܬܠܢ ܩܐ ܟܡܢ̈ܐ، ܠܝܬܠܢ ܫܘܠܐ ܡܢܕܝ. ܐܘܦ ܓܘ ܥܕܬܐ ܛܠܝܐ ܕܝܢ ܩܕ ܥܕܬܐ ܕܡܕܢܚܐ ܝܗܘܐ ܩܕ ܒܘܫ ܝܗܘܐ ܝܠܗ، ܐܝܢ ܕܓܠܦܐ ܐܗܐ ܩܐ ܕܝܢ ܥܙܢܬܐ ܝܠܗ. ܐܕܝܘܡ ܝܘܡܐ ܒܚܙܝܐ ܝܘܚ ܩܕ ܦܛܪܝܪܟܐ ܕܥܕܬܐ ܕܡܕܢܚܐ، ܣܘܪܓܕܐ ܚܕܬܐ، ܡܪܝ ܓܝܘܪܓܝܣ ܨܠܝܒܐ، ܥܡ ܦܛܪܝܪܟܐ ܕܥܕܬܐ ܥܬܝܩܬܐ، ܡܪܝ ܐܕܝ ܓܝܘܪܓܝܣ، ܩܕ ܐܢܝ ܬܪܘܢܬܝ ܓܘ ܚܕ ܐܬܪܐ ܒܚܝܐ ܝܢܐ، ܓܘ ܚܕ ܕܘܟܬܐ ܘܚܕ ܫܘܛܢܐ، ܘܡܢ ܟܠ ܗܠܐ ܒܘܫ ܣܘܕܢܬܐ ܝܠܕ̈ܐ ܕܡܡܠܘܝܐ ܝܢܐ. ܝܥܢܝ ܬܪܝ ܝܠܕ̈ܐ ܕܡܡܠܘܝܐ ܝܢܐ ܬܪܝ ܦܛܪܝܪ̈ܟܐ. ܡܢ ܚܕ ܫܘܛܐ، ܡܢ ܚܕ ܛܝܦܐ، ܡܢ ܚܕ ܟܠܦܬ، ܡܢ ܚܕ family. ܘܠܝܬ ܐܚܪܢܐ ܚܕ ܦܘܪܫܘܢܝܐ. ܝܥܢܝ ܐܚܟܝ ܗܘ ܡܢܕܝ ܕܩܕ ܩܕܡܬܐ ܦܝܫ ܠܗ ܦܠܝܐ، ܐܗܐ ܝܠܗ ܦܝܫ ܠܗ. ܐܝܬܠܢ ܗܝ ܡܪܝܐ ܐܠܗܐ ܐܗܐ ܣܙܓܪܬܐ ܒܬ ܗܘܝܐ. ܣܒܒ ܐܢܢܩܝܬܐ ܝܠܗ ܩܐ ܐܘܡܬܢ ܐܬܘܪܝܬܐ ܩܕ ܐܗܐ ܣܙܓܪܬܐ ܗܘܝܐ. ܒܘܬ ܚܛܪ ܕܐܘܡܬܢ، ܒܘܬ ܚܛܪ ܕܥܬܝܕܢ، ܒܘܬ ܚܛܪ ܕܝܠܕ̈ܐ ܙܥܘܪ̈ܢ ܩܕ ܦܪܝܫܐܝܬ ܓܘ ܐܬܪܐ ܕܐܒܗ̈ܬܢ ܒܚܝܐ ܝܢܐ. ܐܗܐ ܣܙܓܪܐ ܓܪܓ ܐܬܐ، ܐܗܐ ܚܘܒܐ ܓܪܓ ܒܪܐ، ܐܗܐ ܝܚܝܕܝܘܬܐ ܓܪܓ ܕܥܪܐ، ܘܗܘܝ ܠܢ ܟܠܢ ܐܚܟܝ ܡܢ ܪܫܐ ܚܕ ܕܢܐ ܥܕܬܐ، ܚܕ ܕܢܐ ܐܘܡܬܐ ܐܬܘܪܝܬܐ ܒܚܕ ܕܢܐ ܣܘܪܓܕܐ. ܐܢܐ ܡܢ ܟܠܗ ܐܢܝ ܕܩܕ ܟܗܢ̈ܐ ܝܢܐ ܘܐܢܝ ܕܩܕ ܓܘ ܬܪܘܢܬܝ ܥܕܬ̈ܐ ܝܢܐ، ܐܝܬܠܝ ܩܘܪܒܝܬܐ ܪܒܐ ܓܘܪܬܐ. ܘܐܗܐ ܚܒܪܐ ܟܠܢܬܝ ܝܠܗ. ܟܠ ܡܪܢ ܩܕ ܥܕܢܐ ܐܕܝܐ ܩܘܪܒܢܬܐ ܝܠܗ ܩܕ ܬܪܝ ܦܛܪܝܪ̈ܟܐ ܝܬܒܝ ܗܡܙܡܝ، ܘܟܠܗ ܡܢ ܡܪܥܝܬܐ ܘܡܢ ܡܫܬܐܠܢ̈ܐ، ܘܐܗܐ ܩܘܪܒܝܬܐ ܡܝܠܗ ܒܗܝܒܝ ܝܘܚ ܡܪܝܐ، ܒܗܝܒܝ ܕܡܪܝܐ ܐܠܗܐ، ܐܚܢܢ ܟܠܢ ܡܫܝܚܝ̈ܐ ܝܘܚ ܕܚܕ ܘܟܠܢ ܐܬܘܪ̈ܝܐ ܝܘܚ. أصل ܕܝܢ ܡܫܝܚܝܘܬܐ ܝܠܗ ܘأصل ܕܝܢ ܐܘܡܬܢܝܘܬܢ ܝܠܗ. ܒܣ ܐܗܐ ܦܪܫܬܐ ܫܒܘܩ ܡܢ ܙܝܢܐ ܩܐ ܐܘܡܬܢ ܚܕ ܡܢܕܝ ܐܚܪܢܐ ܠܝܬ ܠܗ. ܐܢܐ ܒܛܥܢܐ ܡܢܬܐ ܡܢܕܪܫ ܡܢ ܩܫܝܫܐ ܐܬܢܣܝܣ ܬܐܘܡܐ، ܩܕ ܪܒܐ ܡܢ ܡܕܥܝܬ̈ܐ ܩܐ ܝܗܒܐ ܠܗ ܒܘܬ ܕܐܢܝ ܩܨܬ̈ܐ ܕܩܕ ܩܘܡܐ ܝܢܐ، ܠܐܟܐ ܕܘܟܐ ܝܠܗ ܛܥܢܐ ܡܢܬܐ ܡܢܗ ܩܕ ܗܘܝܪܝ ܠܗ ܒܡܫܟܚܬܐ ܕܡܛܠܒܐ. ܗܠܒܬ ܗܘ ܒܠܐ ܗܝܟ ܚܕ ܬܚܡܢܬܐ ܦܪܨܘܦܝܬܐ ܐܗܐ ܡܢܕܝ. ܐܚܟܝ ܐܢܐ ܡܢܗ ܒܘܩܪܢ ܚܕܟܡܐ ܡܕܥܝܬ̈ܐ ܒܩܕ ܒܨܘܪܐ ܐܝܬ ܗܘܐ ܠܝ ܒܘܬ ܫܡܢ̈ܐ ܕܒܥܝܢ ܡܝܛܢ ܗܘܐ ܠܗܘܢ، ܐܗܐ ܒܣܝܡܐ ܪܒܐ ܩܕ ܗܘܝܪܝ ܠܗ ܘܡܘܕܥܐ ܠܗ ܩܬܝ، ܘܗܪ ܗܕܟܐ ܡܢ ܟܠ ܟܗܢ̈ܐ ܘܟܗܢ̈ܐ ܐܚܪ̈ܢܐ ܘܩܫ̈ܐ ܕܩܕ ܐܝܬܠܢ ܓܘ ܥܕܬ̈ܐ ܐܚܪ̈ܢܐ ܟܠܢܐܝܬ ܐܝܩܪܐ ܩܕ ܣܒܒ ܐܢܝ ܐܝܬܘܬܢ ܚܘܡܝܘܢ ܝܢܐ ܗܠ ܐܕܝܘܡ، ܫܡܐ ܕܐܘܡܬܢ ܚܘܡܝܘܢ ܝܢܐ، ܐܘܦ ܐܢ ܫܡܐ ܕܥܕܬܐ ܕܗܘܝܬ ܠܗ، ܐܢ ܡܢܕܪܫ ܗܠܐ ܠܫܢܢ ܚܘܡܝܘܢ ܝܢܐ، ܐܝܬܘܬܢ ܚܘܡܝܘܢ ܝܢܐ. ܒܗܝܒܝ ܝܘܚ ܩܕ ܟܠ ܐܘܡܬܢ ܚܝܡܐ، ܟܠ ܡܘܝܕܠܐ ܒܣܙܓܪܐ ܒܬ ܗܘܝܐ ܚܕܐ ܥܕܬܐ. ܐܢܐ ܒܚܫܒܢ ܩܕ ܡܕܘܝܢܐ ܩܕ ܒܚܫܒܢ ܕܐܘܬܚ ܕܘܢܐ ܚܒܪܐ ܕܒܝܬܘܢ ܝܠܗ ܚܕܟܡܐ ܪܒܐ، ܪܒܐ ܡܘܪܝܚ ܠܝ. ܝܥܢܝ ܦܪܩܚ ܠܗ ܡܣܠܐ. ܓܫܩܢ̈ܐ ܡܘܚܒ̈ܐ، ܐܝܬܠܝ ܗܝܒܝ ܗܘܝܬܘܢ ܝܘܬܪܢܐ ܫܩܝܠܐ ܡܢ ܕܐܗܐ ܚܘܪܙܢ، ܡܝܩܪܐ ܪܡܢ ܗܘܝܬܘܢ ܒܣܝܡܐ ܡܓܕ، ܪܒܐ ܝܘܠܦܢܐ ܗܘܐ ܩܐ ܕܝܢ، ܝܠܦ ܠܢ ܪܒܐ ܡܢܕܝ، ܠܐ ܫܪܫܝܬܘܢ، ܐܝܬܠܝ ܗܝܒܝ ܨܦܝܝ ܗܘܝܬܘܢ ܒܚܝܠܐ ܕܐܠܗܐ، ܐܝܬܠܘܟܘܢ ܚܕ ܚܒܪܐ؟ ܒܣܝܡܐ ܪܒܐ، ܐܢܐ ܒܛܥܢܐ ܡܢܬܐ ܡܢܟܝ ܩܐ ܟܠ ܒܘܩܪܟܝ، ܩܐ ܫܪܟܬܟܝ، ܡܝܩܪܐ ܡܪܐ ܓܘܠܘܦܬܐ، ܒܛܥܢܐ ܡܢܬܐ ܩܕ ܐܗܐ ܦܪܣܬ ܝܗܒܐ ܠܗ ܩܕ ܡܓܕ ܐܢܐ ܚܙܝܐ ܚܕ ܛܪܦܐ ܡܢ ܬܫܥܝܬܐ ܡܢܕܪܫ ܬܘܢܝ ܠܢ ܘܡܘܕܥ ܠܢ. ܡܪܣܝ، ܒܣܝܡܐ ܪܒܐ. ܓܫܩܢ̈ܐ ܡܘܚܒ̈ܐ، ܫܒܩܚ ܠܘܟܘܢ ܒܫܝܢܐ. ܒܣܝܡܐ ܪܒܐ. ܦܘܫܘܢ ܒܫܝܢܐ.